ມີໃຜຄິດໃຫຍ່ ຄິດໄດ້ຄືນະໂມບໍ່? ນະໂມນີ້ຄິດແຕ່ຢາກສ້າງພະເດ້ນະ. ຕາສິນຍັງບໍ່ໄດ້ຄິດພໍ້ເດ້ແນວຈັ່ງຊີ້ນະ. ນະໂມໄປບິນທະບາດພຸ້ນລະ ສົງໄສຊິເກັບເງິນມາ ແຕ່ສະໄໝເພິ່ນໄປຫຍັງເກາະ ພູຫຍັງເກາະ ພູລັງກາເນາະ. ເກັບເງິນໄວ້ແຕ່ສະໄໝເຂົາໃສ່ບາດໃນໄອ້ພູລັງກາ ເກັບມາເລື້ອຍ ເກັບມາເລື້ອຍ ໄດ້ເງິນ 1000 ກວ່າບາດ ຄຸມໃຫ້ແມ່ວ່າໄປສ້າງພະໃຫຍ່ໃຫ້ພະນະ. ພະໃຫຍ່ແມ່ງບໍ່ 1000 ກວ່າບາດໜຶ່ງ. ແຕ່ວ່າໃຈໃຫຍ່ ເຂົ້າໃຈບໍ່? ຊິໄດ້ເອົາຕົວໃຈ ເຂົາບໍ່ຮູ້ດອກວ່າລາຄາ ຫຼືວ່າການກໍ່ສ້າງມັນຍາກຫຼືງ່າຍ. ແຕ່ວ່າຄວາມທາງໃນນີ້ແໝ ເຮົາເປັນເດັກນ້ອຍສ່ຳນີ້ຍັງຄິດໄດ້ຄືເຂົາບໍ່ລະເນາະ? ຢາກສ້າງພະໃຫຍ່ ເອົາພະແບບໃດ? ຖາມເພິ່ນ ເອົາພະຢືນ. ຢືນແບບໃດ? ຢືນແບບນັ້ນ ເພິ່ນວ່າ ເພິ່ນຊີ້ໃສ່ຮູບເຮົາ ຢືນແບບນັ້ນວ່າຊັ້ນ. ດຽວຊິພາສ້າງດອກ ມັນບໍ່ແມ່ນສ່ຳນີ້ເດ້ ມັນ 2-3 ລ້ານ ບໍ່ໄດ້ຢ່າງຕ່ຳຊັ້ນດອກ. ຫຼວງພໍ່ຈະພາເຮັດດອກ ດອກ ຈັກ 20 ປີກ່ອນຈັ່ງສ້າງ. ຫຼືກູຊິຕາຍກ່ອນວະ 20 ປີ. ໃຫ້ເພິ່ນ 20 ປີກ່ອນຊັ້ນດອກ. ຕອນນີ້ຫາກໍເທົ່າໃດ? 9 ປີ. ເອົາ ບໍ່ໂດນດອກ ອີກ 11 ປີເນາະ. ເກັບໄວ້ເດີ ສ້າງບັກໃຫຍ່ສູງແມ່ງຄັກໆໂລດເຮົາ. ຫຼືຫຼວງພໍ່ຊິຕາຍກ່ອນບໍ່ຮູ້ແລ້ວ. ຄວາມຄິດນະ ມັນໃຈໃຫຍ່ບໍ່ຊັ້ນ? ບໍ່ໄດ້ຄິດເດ້ວ່າຊິໄປຢາກສຶກຄືໝູ່ເດັກນ້ອຍຂີ້ໝາບໍ່ແມ່ນ. ມີແຕ່ຢາກສ້າງພະໃຫຍ່ໄປເລີຍເດ້. ນັ້ນແຫຼະ ນີ້ຄືອຸປະນິໄສເຂົາສັ່ງສົມມາ. ເປັນຈັ່ງຊັ້ນ. ແຕ່ວ່າບັດນີ້ພວກເຮົານະ ມາທຽບໃສ່ເຈົ້າຂອງແໝ ໃກ້ຊິຕາຍເບິດແລ້ວ. ຄິດຢູ່ບໍ່ ສັບແບບແຕ່ອາຍຸສ່ຳນີ້? ບໍ່ເນາະ. ຈັ່ງຊັ້ນແຫຼະ ນັ້ນແຫຼະເອີ້ນວ່າອຸປະນິໄສ ມາສັ່ງສົມຂອງເຂົາມາແບບນັ້ນ. ມີແຕ່ຊິຄິດເຮັດໄປ ສ້າງພະໃຫຍ່ ພະພຸດທະເຈົ້າພຸ້ນເດ້. ລັກສະນະນັ້ນ ນັ້ນແຫຼະເອີ້ນວ່າຂອງເກົ່າດັ້ງເດີມ ມັນກໍຕ້ອງສົ່ງຕໍ່ອຸປະນິໄສ. ສິ່ງທີ່ອຸບັດຂຶ້ນຢູ່ໃນໃຈ ເອີ້ນວ່າອຸປະນິໄສ. ພໍແຕ່ເຫັນພະປຶບນີ້ ໃຈມັນຊິຢາກບວດ ມັນຊິມີຄວາມສະຫງົບສຸກລົມເຢັນ ແລະກໍຮູ້ສຶກວ່າຍິ່ງໃຫຍ່ໄປໃນທາງສ້າງຄວາມດີນັ້ນເອງ. ຈັ່ງຊັ້ນ ແລະ ຫຼາຍໆຢ່າງທີ່ພວກເຮົາບໍ່ເຂົ້າໃຈຕົວເອງ ແຕ່ບໍ່ມີຜູ້ແນະນຳ. ຂະໜາດຈີ້ເອົາຢູ່ປານນີ້ ດ່າເອົາຢູ່ປານນີ້ເນາະ ດ່າເບິດ ດ່າບໍ່ໄດ້ສົນໃຜອີກ ເຮັດນຳດີເທົ່າໃດຫັ້ນດ່າ. ຕາສິນນີ້ຖືກດ່າຊຸມື້ຢູ່ແລ້ວ ຕັ້ງແຕ່ກ່ອນທີ່ຊິຫຼັບຈົນວ່າຕື່ນຂຶ້ນ ຫາລືມກໍຝັນວ່າຖືກດ່າເດ້ ຂະໜາດນອນຝັນຍັງສະດຸ້ງຖືກດ່າ. ຈັ່ງຊັ້ນແຫຼ້ວ ທຸກຄົນມັນມີອຸປະນິໄສດັ້ງເດີມມາເບິດຫັ້ນແຫຼະ ເລີຍບອກວ່າຢ່າໜີອອກ ຢ່າໜີອອກຈາກຄວາມເຊື່ອໝັ້ນໃນຕົນເອງ. ສັດທານີ້ຕ້ອງໝັ້ນຄົງໃນສະເພາະພະລັດຕະນະໄຕ ໝັ້ນຄົງຄວາມເປັນຈິງຄືທຳ ສັດທາໃນພະລັດຕະນະໄຕ ໂດຍເອົາທຳນັ້ນແຫຼະເປັນໃຫຍ່ ຢ່າໜີຈາກທຳ ຄືຄວາມຈິງ. ຄິດກໍຈິງ ພູດກໍຈິງ ດຳລິຕ່າງໆນານາສາລະພັດກໍຈິງ ເຫັນຕາມຄວາມເປັນຈິງໂລດ ໃຫ້ໝັ້ນຄົງໄວ້. ທຸກຄົນມັນມີມາແລ້ວ ວ່າຊັ້ນ ມັນບໍ່ມາຈັ່ງຊີ້ ມັນຄາອັດຕາຕົວຕົນບັງໄວ້ຊື່ໆເດ້. ທຸກຄົນມັນມີຢູ່ແລ້ວລະ ເຄີຍສ້າງມານຳກັນນັ້ນແຫຼະ ມັນຈັ່ງມານຳກັນ. ແຕ່ໄປກ່ອນກໍໄດ້ ໄປຫຼັງກໍໄດ້ ແລ້ວແຕ່ໃຜອັນນີ້. ນັ້ນແຫຼະ ວິທີມັນນັ້ນສະເໝີກັນເບິດ ຄືລົມຫາຍໃຈ ອານາປານະສະຕິທັງນັ້ນແຫຼະ. ວິທີມັນເປັນວິທີດຽວກັນທັງເບິດ. ບອກສະໄໝແມ່ນວ່າພະພຸດທະເຈົ້າເຮົານັ້ນ ເພິ່ນສະເຫວີຍຊາດເປັນໂພທິສັດ ລ້ວນແລ້ວແຕ່ນຳຄົນເຂົ້າສູ່ຫົນທາງແຫ່ງສຳມາທິດຖິເດ້ ມັກແປດເບິດເດ້. ຕັ້ງແຕ່ເພິ່ນເກັບຄົນ ຂົນຄົນເຂົ້າສູ່ສຳມາທິດຖິ. ບາງຄົນກໍຝຶກຫັດໄປ ໄດ້ໂສດາ ໄດ້ສະກິທາຄາ ໄດ້ອະນາຄາ ໄປລໍຂ້າງບົນກໍມີ ຫຼືຕໍ່ຈາກພະພຸດທະເຈົ້າອົງໃດອົງໜຶ່ງບັນລຸອະລະຫັນເບິດເລີຍກໍມີ. ບໍ່ໄດ້ ຜູກຂາດເດ້ ເຂົ້າໃຈບໍ່? ບໍ່ໄດ້ຜູກຂາດ ນັ້ນແຫຼະ ຄືສະໄໝເພິ່ນໄດ້ຮັບພຸດທະທຳນາຍລັດຖະພະຍາກອນຈາກພະພຸດທະທີປັງກອນມາແລ້ວຈັ່ງຊີ້ ຄົນທີ່ເຄີຍທຳບຸນທຳກຳ ບໍ່ວ່າບຸນບໍ່ວ່າບາບ ເຄີຍທຳມາແລ້ວກໍນຳເອົາເດ້. ນັ້ນແຫຼະ ມັນຕ້ອງເປັນໄປຂອງມັນດອກ. ບາງຄົນກໍໄປບັນລຸກັບພຸດທະເຈົ້າອົງຕໍ່ໄປ ແຕ່ວ່າກໍອາໄສເພິ່ນເປັນຜູ້ແນະນຳ ຮຽກວ່າປະກາດໂພທິຍານ ປະກາດໂພທິຍານ ຫົນທາງແຫ່ງຄວາມຫຼຸດພົ້ນນັ້ນແຫຼະ ໂພທິຍານກໍດີ. ສະຕິປັດຖານສີ່ ນັ້ນທີໜຶ່ງ ເຫັນບໍ່ລະ? ສຳມາປະທານສີ່ ອິດທິບາດສີ່ ອິນຊີຫ້າ ພະລະຫ້າ ໂພຊຊົງເຈັດ ມັກແປດ ລວມແລ້ວຮຽກວ່າໂພທິປັກขิຍະທຳ 37 ຢ່າງ ຫົນທາງເຂົ້າສູ່ຄວາມບໍລິສຸດຫຼຸດພົ້ນຄືພະນິບພານ ເອີ້ນວ່າປະກາດໂພທິຍານ. ນັ້ນແຫຼະ ເພິ່ນກໍໃຊ້ອັນນີ້ແຫຼະ. ຖ້າຊິນັບແລ້ວ 24 ພະພຸດທະເຈົ້າທີ່ເພິ່ນຜ່ານມາ ເລີຍເອີ້ນວ່າສີ່ອະສົງໄຂແສນກັບ 24 ພຸດທະເຈົ້າ. ບາງຊາດກໍເປັນລືສີ ໂຕເພິ່ນເອງເປັນຫົວໜ້າລືສີ ມີລູກສິດບໍລິວານທັງເບິດ 80,000 ນະ. ພໍແຕ່ພະພຸດທະເຈົ້າອົງນັ້ນມາປຶບ ແນະນຳລູກສິດລູກຫາບໍລິວານເຈົ້າຂອງໃຫ້ໄປຟັງທຳພຸດທະເຈົ້າອົງນັ້ນ ບັນລຸອະລະຫັນເບິດ ເຈົ້າຂອງກັນຄ້າງຢູ່. ນີ້ແຫຼະເຂົາເຈົ້າບໍ່ຫວງ ຢາກວ່ານີ້ ເອີ້ນວ່າປະກາດໂພທິຍານ ຫົນທາງເຂົ້າສູ່ຄວາມຫຼຸດພົ້ນນັ້ນເອງ ແປວ່າຈັ່ງຊີ້ເດີ. ນັ້ນແຫຼະ ເປັນຈັ່ງຊັ້ນ ມັນບໍ່ໄດ້ຫວງດອກ. ບາງຄົນກໍເປັນຫ່ວງໄປນຳກັນ ເຫັນບໍ່ລະ? ຄືພະອານົນ ພະອານົນໃນສະໄໝການຊາດໜຶ່ງ ເກີດກັບສະໄໝພະພຸດທະເຈົ້າປະທຸມມຸດຕະລະສຳມາສຳພຸດທະເຈົ້າ. ພະປະທຸມມຸດຕະລະສຳມາພຸດທະເຈົ້ານີ້ ເວົ້າລັດເອົາ ເປັນພີ່ຊາຍຂອງພະອານົນ. ພະອານົນສະໄໝນັ້ນກໍເປັນລູກຄົນລະແມ່ກັນກັບພະພຸດທະເຈົ້າ. ພະພຸດທະເຈົ້າປະທຸມມຸດຕະລະນີ້ ເປັນລູກຄົນລະແມ່ພໍ່ດຽວກັນ ເຫັນບໍ່? ພຸດທະເຈົ້າ ຫຼືວ່າແມ່ຂອງຜູ້ຊິເປັນພຸດທະເຈົ້າ ມີລູກໄດ້ຜູ້ດຽວເທົ່ານັ້ນເດ້. ມີລູກໄປຮອດ 7 ມື້ຕ້ອງຕາຍ. ທ້ອງອື່ນໆບໍ່ອາດສາມາດຮັບໄດ້. ແຕ່ວ່າແມ່ພຸດທະເຈົ້າບຳເພັນພຽນມານີ້ ກວ່າຊິໄດ້ເປັນແມ່ພຸດທະເຈົ້າໄດ້ ມັນບໍ່ແມ່ນທຳມະດາ. ບໍ່ມີຜູ້ໃດເໝາະສົມໄດ້ນອກຈາກໂພທິສັດ. ໂພທິສັດຊິຕັດສະຮູ້ເປັນພະພຸດທະເຈົ້າ. ນັ້ນແຫຼະ ໃນສະໄໝນັ້ນພະອານົນເປັນນ້ອງຂອງພະພຸດທະເຈົ້າປະທຸມມຸດຕະລະສຳມາສຳພຸດທະເຈົ້າ ຊື່ວ່າສຸມະນະ. ຕໍ່ມາເມື່ອພະພຸດທະເຈົ້າສຳເລັດໂພທິຍານແລ້ວ ປະກາດທຳມາແລ້ວ ທຳມະຈັກພຽງຄັ້ງໜຶ່ງ ບັນລຸທຳປະມານບໍ່ໄດ້. ຜູ້ທີ່ບັນລຸພະອະລະຫັນນັ້ນປະມານບໍ່ໄດ້ ອະນາຄາ ສະກິ ຫຼື ໂສດາ ແລະ ເຂົ້າເຖິງສູ່ພະລັດຕະນະໄຕ ຫຼື ສຳມາທິດຖິໄດ້ ນີ້ກໍນັບປະມານລວມກັນບໍ່ໄດ້. ເພິ່ນເປັນນ້ອງຊາຍ ຢາກວ່າ ທັງຄົນລະແມ່ເດີ. ຕໍ່ມາພໍ່ເພິ່ນນັ້ນ ໝາຍເຖິງພໍ່ພະພຸດທະເຈົ້າອົງນັ້ນ ພຸດທະເຈົ້າປະທຸມນັ້ນນະ ຫວງໄວ້ ບໍ່ຢາກໃຫ້ຜູ້ໃດມາທຳບຸນນຳ ຂະໜາດລູກເຈົ້າຂອງຍັງຫວງແມ. ພໍດີເກີດກະບົດຊາຍແດນ ນັ້ນແຫຼະ ເລີຍໃຫ້ພະອານົນ ສຸມະນະນີ້ ສຸມະນະ ນ້ອງຊາຍພະພຸດທະເຈົ້າອົງນັ້ນ ໄປປາບກະບົດຊາຍແດນ ຊະນະ ປາບຊະນະໄດ້ ໂຈນລາບຄາບຮຽບຮ້ອຍເລີຍ ກັບມາ ຜູ້ພໍ່ເລີຍໃຫ້ພອນ ບອກວ່າ ເອົ້າ ເທີຈຶ່ງຂໍພອນມາຜູ້ລະສາມຂໍ້ ຢາກໄດ້ຫຍັງ ເພິ່ນຊິປະທານໃຫ້. ໝາຍເຖິງວ່າພໍ່ພະພຸດທະເຈົ້າສຸມະນະ ເອີຍ ບໍ່ແມ່ນ ພະປະທຸມ ປະທຸມມຸດຕະລະ ກໍເລີຍວ່າບໍ່ຂໍພອນຫຍັງຫຼາຍ ຂໍຂໍ້ດຽວ ຂໍໃຫ້ໄດ້ອຸປະຖາກພະພີ່ຊາຍ. ເຂົ້າໃຈບໍ່ລະ? ຄືພະພຸດທະເຈົ້ານັ້ນແຫຼະ ພະປະທຸມນັ້ນແຫຼະ. ຊິເອົາເທົ່າໃດ? 3 ປີ ບໍ່ໄດ້ ມັນໂດນໂພດ. ຂໍແນວອື່ນບໍ່ໄດ້ບໍ? ເປັນຫຍັງຄືມາຂໍອັນນີ້? ຊິຂໍໄປຕັ້ງເມືອງຢູ່ຫັ້ນຢູ່ນີ້ໃຫ້ໄດ້ເບິດ. ຊິຂໍຂ້າທາດບໍລິວານເທົ່າໃດໄດ້ເບິດ. ຊິຂໍແນວອື່ນໄດ້ເບິດ. ບໍ່ໄດ້ ແຕ່ພະພຸດທະເຈົ້າ ຂໍສັ້ນເຂົ້າມາ ສັ້ນເຂົ້າມາ ກໍເລີຍວ່າ ຂໍ 3 ເດືອນ ວ່າຊັ້ນ. ຄິດໄດ້ວ່າ ກູຊິເສຍສັດຈະ ເຫັນບໍ່ລະ? ກູຊິເສຍສັດຈະເດ້ ກູອຸດສ່າວ່າໃຫ້ຂໍພອນຜູ້ລະສາມຂໍ້ ຊິປະທານໃຫ້. ເອົ້າ 3 ເດືອນໜຶ່ງດອກວະ ນະ. ກໍເລີຍໄດ້ຍິນຍອມໃຫ້ພະສຸມະນະນີ້ແຫຼະ ແຕ່ຊິເວົ້າແລ້ວ ສຸມະນະລາຊະກຸມານນັ້ນແຫຼະ ມັນເປັນນ້ອງພຸດທະເຈົ້າພະປະທຸມ. ກໍເລີຍເອົາໄປບຳລຸງອຸປະຖາກອຸປະຖຳຢູ່ ລວມທັງໝູ່ພິກສຸສົງເຫຼົ່ານັ້ນອີກເດ້ ບໍ່ໜ້ອຍເດ້ ພິກສຸສົງທີ່ເປັນບໍລິວານເພິ່ນໃນທີ່ເພິ່ນເອົາອຸປະຖາກ 2 ລ້ານ 2 ລ້ານເດ້. ທີ່ເພິ່ນອຸປະຖາກ ຈົນເຖິງເວລາ 3 ເດືອນນະ ມື້ໜຶ່ງພະພຸດທະເຈົ້າອົງນັ້ນ ຮຽກວ່າປະກາດເອຕະທັກຄະໃຫ້ກັບພະອຸປະຖາກ. ທີແລກບໍ່ທັນໄດ້ປາດຖະໜາຫຍັງ ເຂົ້າໃຈບໍ່? ທີແລກບໍ່ທັນໄດ້ປາດຖະໜາຫຍັງ ມີແຕ່ຄວາມປຶ້ມຈິດປຶ້ມໃຈທີ່ວ່າໄດ້ອຸປະຖາກພະພີ່ຊາຍ. ພະພີ່ຊາຍກໍຄືພະພຸດທະເຈົ້ານັ້ນແຫຼະ ພະປະທຸມມຸດຕະລະ ສຳມາສຳພຸດທະເຈົ້າ. ວ່າມີແຕ່ຄວາມປຶ້ມໃຈໄດ້ເຮັດນຳ ຟັງທຳກໍບໍ່ຟັງເຂົ້າແບບເຂົ້າໃຈອີ່ຫຍັງດອກ ແຕ່ວ່າດີໃຈເທົ່ານັ້ນ. ດີໃຈ ສະບາຍໃຈ ສຸກໃຈ ປຶ້ມໃຈຢູ່ແຄ່ນັ້ນເອງ. ເຖິງຊິຟັງທຳໂດຍຕັ້ງໃຈບໍ່ຟັງ ງຸ້ມຢູ່ກັບການແລ່ນອຸປະຖາກອົງນັ້ນອົງນີ້ ອົງນີ້ບໍ່ມີຫຍັງຂາດຫຍັງ ແລ່ນໄປກັບພະສົງຫັ້ນນະ. ພະພຸດທະເຈົ້າໜຶ່ງເຊັດຕີນເຊັດມື ຫຼາຍຢ່າງທີ່ເຮັດຢູ່ໃນຫັ້ນ. ຈົນມື້ໜຶ່ງພະພຸດທະເຈົ້າເລີຍປະກາດເອຕະທັກຄະຜູ້ເລີດທາງອຸປະຖາກ. ພະອົງນັ້ນກໍຊື່ວ່າສຸມະນະຄືກັນ ເຂົ້າໃຈບໍ່ລະ? ພະອຸປະຖາກນະ ອຸປະຖາກຂອງພະປະທຸມກໍຊື່ວ່າສຸມະນະ. ສຸມະນະລາຊະກຸມານນີ້ກໍຊື່ວ່າສຸມະນະ ກໍຄືພະອານົນຊຸມື້ນີ້ ເຂົ້າໃຈບໍ່ລະ? ເພິ່ນປະກາດໄປ ປະກາດໄປ ເພິ່ນກໍເວົ້າເລື່ອງເລີດຫ້າຢ່າງເດ້ເນາະ. ເປັນຜູ້ເລີດ ເປັນຜູ້ຮູ້ຈັກການ ເປັນຜູ້ມີປັນຍາ ເປັນຜູ້ມີຄວາມພຽນ ເປັນຜູ້ມີຄວາມຈົງຮັກພັກດີ ນັ້ນນາ ກໍເວົ້າໄປນັ້ນແຫຼະ. ແຕ່ເພິ່ນຟັງຕົງນີ້ ເພິ່ນຕິດໃຈຕົວນີ້ນະ. ແລ້ວກໍພະສຸມະນະກໍເປັນຜູ້ມີຮູບງາມອີກ ຮູບງາມ ຜິວຂາວ ເປັນຜູ້ມີວາຈາໜ້າຮັກ ປິຍະວາຈາ ວາຈາໜ້າຮັກ ຟັງຜູ້ໃດກໍນິຍົມ ແລ້ວກໍເປັນຜູ້ໃດຕິດຕາມພະພຸດທະເຈົ້າຢູ່ໄດ້ຕະຫຼອດ. ນີ້ໝ່ອງເພິ່ນຕິດຄັກ ເຂົ້າໃຈບໍ່ນີ້? ແປວ່າໄດ້ຢູ່ໃກ້ຊິດພະພຸດທະເຈົ້າອົງນັ້ນ. ຜູ້ໃດຊິເຂົ້າເຝົ້າ ບໍ່ວ່າຊິເວລານີ້ກະສັດເຂົ້າເຝົ້າ ກໍຕ້ອງຜ່ານພະສຸມະນະອຸປະຖາກນັ້ນ. ກະສັດເຂົ້າເຝົ້າ ເສດຖີເຂົ້າເຝົ້າ ປະຊາຊົນໝູ່ມາກເຂົ້າເຝົ້າ ແມ້ກະທັ່ງມີພິກສຸສົງ ພິກສຸສົງທັງຫຼາຍຕິດບັນຫາເຂົ້າເຝົ້າ ຕ້ອງຜ່ານພະອຸປະຖາກຜູ້ນັ້ນ. ເພິ່ນໄປພໍໃຈຕົງທີ່ວ່າໄດ້ຢູ່ໃກ້ພະພຸດທະເຈົ້າ ເພິ່ນກໍເລີຍຖາມມັນ ພະພຸດທະເຈົ້າປະທຸມນັ້ນແຫຼະ ວ່າເຮັດຈັ່ງໃດຈັ່ງຊິໄດ້ເປັນແບບນີ້? ຢາກເປັນພະອຸປະຖາກ ຢາກຢູ່ໃກ້ພະພຸດທະເຈົ້າ ຂໍໃຫ້ໄດ້ຢູ່ໃກ້ພະພຸດທະເຈົ້າເຖາະນະ. ຜູ້ຂ້າມີໂອກາດບໍ່ທີ່ຊິໄດ້ເປັນແບບຄືພະສຸມະນະອົງນີ້ ຈັກອົງໃດອົງໜຶ່ງ? ແຕ່ເພິ່ນກໍລະລຶກເບິ່ງ ມີ ແຕ່ວ່າໂດຍຄວາມຕັ້ງໃຈເພິ່ນບໍ່ບອກ ກໍເລີຍກະຊັ້ນຂໍນິມົນອີກ 7 ມື້ ໄປຂໍພໍ່ກ່ອນເດ້ ມັນຄົບ 3 ເດືອນ ເຂົ້າໃຈບໍ່ນີ້? ມັນຄົບ 3 ເດືອນແລ້ວ ກໍເລີຍໄປຂໍພໍ່ອີກ ຂໍອີກຈັກ 7 ມື້ ທ່ານພໍ່ວ່າ ແມ່ນຊິປະຫານຊີວິດກໍຊ່າງເຖາະ ແຕ່ວ່າຂໍອີກ 7 ມື້ຫັ້ນນະ. ກໍເລີຍເອົາຊະຊັ້ນ ອີກ 7 ມື້ໜຶ່ງດອກຫັ້ນນະ. ກໍເລີຍເຮັດຢູ່ຈັ່ງຊັ້ນ ເຖິງມື້ທີ 7 ພະພຸດທະເຈົ້າປະທຸມກໍເລີຍພຸດທະພະຍາກອນໃຫ້ ໃນການຂ້າງໜ້າອີກ 100,000 ກັບຈາກນີ້ໄປ ເທີຊິໄດ້ເປັນພະພຸດທະ ເທີຊິໄດ້ເປັນອຸປະຖາກຂອງພະພຸດທະເຈົ້າອົງໜຶ່ງ ຊື່ວ່າ ເຫັນບໍ່? ຊື່ວ່າພະໂຄດົມ. ເທີຊິໄດ້ເປັນ ຊື່ວ່າອານົນນະ ເພິ່ນກໍໄລ່ໄປນັ້ນແຫຼະ. ບິດາຊື່ວ່າແບບນີ້ ມານດາຊື່ວ່າແບບນີ້ ສາວົກຊ້າຍ ສາວົກຂວາ ພະອຸປະຖາກແບບນີ້ ມີບຸດຊື່ວ່າ ມີຄູ່ບາລະມີຊື່ວ່າຈັ່ງຊີ້ ໄລ່ໄປເບິດນັ້ນແຫຼະ. ນັ້ນແຫຼະ ທຸກຄົນມັນມີປະນິທານມາແຕ່ນັ້ນແລ້ວ. ຈາກນີ້ໄປອີກ 100,000 ມະຫາກັບວ່າຊັ້ນ ໄກບໍ່? ມັນເປັນຄືເຈົ້າຂອງຊິໄດ້ເປັນມື້ອື່ນນີ້ໜຶ່ງເດ້. ຄົນມີຄວາມປຶ້ມຈິດປຶ້ມໃຈ ແມ່ນບໍ່ລະ? ພໍໄດ້ 7 ມື້ປຶບກໍໄດ້ສົມປາດຖະໜາໃນຕົວເອງຢາກເຮັດແລ້ວ ແມ່ນບໍ່ລະ? ແຖມຊ້ຳພະພຸດທະເຈົ້າອົງນັ້ນກໍວ່າຊິໄດ້ເປັນອຸປະຖາກ ຊິເປັນຜູ້ເລີດດຸດດັ່ງສຸມະນະ. ເທີກັບສຸມະນະຈະສະເໝີກັນ ຈັກວ່າລະ ເພິ່ນກໍຊື່ສຸມະນະທັງສອງອົງນັ້ນແຫຼະ. ແລະເພິ່ນກໍບຳເພັນຄຸນງາມຄວາມດີມາເລື້ອຍໆ ເລື້ອຍໆ. ສະໄໝນັ້ນເພິ່ນກໍມີເມຍຢູ່ດອກ ກໍນາງໂກກິລາລະເມຍກໍເລີຍ ເຮັດມານຳກັນນັ້ນແຫຼະ. ແຕ່ວ່າຜິດພາດກັນຢູ່ນິດໜ້ອຍຊື່ໆດອກ ຈັ່ງໄດ້ຈາກກັນຫຼາຍຢ່າງນັ້ນແຫຼະ. ແລ້ວເພິ່ນກໍບຳເພັນພຽນມາຈົນເຖິງທີ່ສຸດກະໄດ້ສົມປາດຖະໜານີ້ແຫຼະ. ບາງຊາດກະຜິດຖຽງທະເລາະກັນກັບເມຍ ມັນເລີຍໄດ້ພາກຈາກກັນແດ່. ບາງຊາດເພິ່ນໄປເປັນກະສັດ ເພິ່ນເປັນຄົນເຈົ້າຊູ້ ໄປຫາຂ້າຂົ່ມຂືນເຂົາຕິ ບາງທີກໍຂ້າຜົວເຂົາ ເອົາເມຍເຂົາ ແລ້ວເພິ່ນຈັ່ງໄດ້ມາເກີດເປັນຜູ້ຍິງເຖິງເຈັດຊາດ. ເກີດເປັນກະເທີຍອີກເຈັດຊາດ ເຂົ້າໃຈບໍ່ລະ? ມາອີກຊາດໜຶ່ງມາເກີດເປັນອັນນົກອັນແຂກເຕົ້ານີ້ແໝ ນົກແຂກເຕົ້າເວົ້າໄດ້ຫັ້ນນະ ສ່ວນພະພຸດທະເຈົ້າເຮົາກໍເປັນພະມະໂຫສົດນັ້ນແຫຼະ ສ່ວນນາງໂກກິລາກໍຄືເປັນນົກສາລິກາເດ້ ຮູ້ຈັກນົກສາລິກາບໍ່? ຮູ້ຈັກນົກແຂກເຕົ້າບໍ່? ນັ້ນແຫຼະ ເວົ້າໄດ້ ຄອຍເປັນສາຍສືບໃຫ້ພະມະໂຫສົດເຮົາ ຈົນມາເຖິງຊີ້ລະ ຊາດສຸດທ້າຍມາເປັນພະອານົນແລ້ວ ພາກຈາກກັນໂດນເຕີບຢູ່ເດ້ ແຕ່ວ່ານີ້ເອີ້ນວ່າ ດ້ວຍຄວາມມີກຳມະຄຸນ ຫຼື ສຳພັນເຄີຍປາດຖະໜາຮ່ວມກັນວ່າຊິໄດ້ເຂົ້າພະນິບພານຮ່ວມກັນ ມັນມີຢູ່ຊາດໜຶ່ງທີ່ເປັນກະສັດ ພະອານົນນີ້ກໍເຄີຍເກີດເປັນພະອິນເຖິງ 36 ຄັ້ງພຸ້ນເດ້ 36 ຄັ້ງຕໍ່ກັນເລີຍ ແລະ ນາງອັນນີ້ກໍໄປເປັນຄູ່ຢູ່ ແລ້ວກໍມາເປັນກະສັດ ກໍມາເກີດເປັນ ແລ້ວກໍໄດ້ບຳລຸງພຸດທະເຈົ້າວິປັດສີ ນີ້ ພະວິປັດສີ ໄດ້ອຸປັດຖາກພຸດທະເຈົ້າແບບບໍ່ຄ່ອຍຜິດພາດ ຈັ່ງຊີ້ແຫຼະ ກໍເລີຍວ່າ ຫາກຂ້າພະເຈົ້າຈະເຂົ້າສູ່ພະນິບພານ ຂໍໃຫ້ພວກຂ້າພະເຈົ້າທັງສອງໄດ້ສູ່ພະນິບພານພ້ອມກັນໃນຊາດນັ້ນໆເຖີດ ພຸດທະເຈົ້າອົງນັ້ນກໍທຳນາຍໃຫ້ຄືກັນ ຈົ່ງເປັນເຊັ່ນນັ້ນເຖີດ ຄືໄດ້ນະ ຄວາມໝາຍ ມາຊາດນີ້ ບັດກໍພັດພາກຈາກກັນມາອີກ ກໍຊິເວົ້າແນວບໍ່ດີຂອງເພິ່ນກໍມີຢູ່ຫັ້ນແຫຼະ ເປັນກະສັດ ຢາກໄດ້ເມຍໃຜກໍຊ່າງ ກູໄປຂ້າເອົາເລີຍ ເຂົາບໍ່ເຕັມໃຈກໍຂ້າ ກໍບັງຄັບເອົາເລີຍ ເຂົ້າໃຈບໍ່ລະ? ມັນເລີຍເປັນບາບ ເປັນບາບແບບນັ້ນແຫຼະ ໄປເປັນຍິງໂສເພນີເດ້ ເປັນຜູ້ຍິງຫັ້ນນະ ບໍ່ໄດ້ເຕັມໃຈດອກ ແລ້ວກໍໃຫ້ຖືກ ເໝືອນກັບວ່າເປັນຖືກການຂົ່ມຂືນນັ້ນແຫຼະ ແລ້ວກໍມາເກີດເປັນກະເທີຍອີກເຈັດຊາດ ເບິ່ງດູນັ້ນນະ ເປັນຜູ້ຍິງໂສເພນີເຈັດຊາດ ເປັນກະເທີຍອີກເຈັດຊາດ ນັ້ນແຫຼະ ເປັນຈັ່ງຊັ້ນ ມັນເປັນຕາເຮັດຢູ່ບໍ່ລະເນາະ? ຫ້ວຍ ຖ້າເຕັມໃຈມັນບໍ່ເປັນຫຍັງດອກ ວ່າແທັກຊີເຂົາເຕັມໃຈມຶງຢູ່ບໍ່? ຫຼືມັນຂົ່ມຂືນເອົາບໍ່? ບໍ່ເຂົ້າໃຈແມ່ນບໍ່? ມັນເປັນຊຸນລະມຸນ ຖ້າເຕັມໃຈມັນບໍ່ເປັນຫຍັງດອກ ຖ້າໄປຂົ່ມເຫງເອົາໂດຍທີ່ມັນບາບ ກໍບໍ່ໄດ້ເຕັມໃຈ ນັ້ນແຫຼະ ເລື່ອງລາວຂອງເພິ່ນ ຊາດສຸດທ້າຍມານີ້ ນີ້ເພິ່ນມາເຫັນກັນຄັ້ງແລກນີ້ ພະອານົນເດີນທາງໄກມາ ອົບເອົ້າ ຮ້ອນ ຫິວ ໜາວ ໂອ້ ບໍ່ແມ່ນ ອັນ ຮ້ອນ ເດີນທາງມາກັບເນນຜູ້ໜຶ່ງ ເພິ່ນມາເປີດໃຫ້ກັນ ຈັກວ່າເດີນທາງມາຈາກຕ່າງເມືອງອື່ນໆນັ້ນແຫຼະ ມາແລ້ວຫິວນ້ຳ ສ່ວນນາງອັນທາສີນີ້ກຳລັງຕັກນ້ຳຢູ່ເດ້ຊະ ປຸມໆຢູ່ໃນຫ້ວຍຫັ້ນແຫຼະ ເພິ່ນເກີດຄໍແຫ້ງຫິວນ້ຳ ນີ້ບຸບພະກຳມັນມານຳກັນ ເຫັນບໍ່? ມັນຊິມາຕໍ່ເອົາກັນ ເຮັດໃຫ້ເກີດຫຼົງທາງມາແຕ່ທາງອື່ນ ແບບມາສູ່ເມືອງນີ້ນະ ມາເຫັນນາງຕັກນ້ຳ ມັນກໍເວົ້າມ່ວນເນາະ ມັນກໍ ດູກ່ອນນ້ອງຍິງ ອາດຕະມາເດີນທາງມາຈາກທີ່ທາງໄກ ຫິວກະຫາຍນ້ຳ ຂໍບິນທະບາດຈາກນ້ອງຍິງໄດ້ບໍ່? ທັງກົ້ມຕັກນ້ຳເດ້ຊັ້ນ ເພິ່ນກໍເອົາບາດອອກມາເດ້ຊັ້ນ ນາງນັ້ນເອົາກະຕ່າເດ້ຕັກນ້ຳ ກະຕ່າຂີ້ຊີນັ້ນນະ ຕັກນ້ຳຂຶ້ນ ພໍແຕ່ເງີຍໜ້າຂຶ້ນເທົ່ານັ້ນ ຕາປະສານຕາກັນ ຈັກວ່າລະ ຜູ້ນັ້ນກໍເຮັດກະຄຸເຫ່ຍລົງຫັ້ນ ຜູ້ນີ້ກໍບາດເຫ່ຍ ຝາບາດເປງປາງຄືກັນແຫຼະ ກັບເນນນ້ອຍເຮັດມື້ເຊົ້າ ເປງປາງ ກໍຢືນຕະລຶງພຶງພືດເດ້ບັດນີ້ ນັ້ນແຫຼະ ມັນຕົກສະເພີະ ຈັກວ່າຕະລຶງພຶງພືດ ເນນມັນກໍຢູ່ທາງຫຼັງເດ້ ເອົາມືກີ້ ຫຼວງພີ່ ຫຼວງພີ່ ຫິວນ້ຳເດ້ ວ່າຊັ້ນ ຈັ່ງສະດຸ້ງຂຶ້ນມາໄດ້ ເພິ່ນກໍຈັ່ງວ່າກັນ ເພິ່ນຈັ່ງ ຜູ້ນັ້ນກໍໄດ້ສະຕິ ຜູ້ນີ້ກໍໄດ້ສະຕິ ກັບຄືນມາແລ້ວ ກໍຕັກນ້ຳໃສ່ບາດກັນກິນແຫຼະ ກິນແລ້ວກໍຖາມຄວາມເປັນໄປເປັນມາ ຖາມໄປຖາມມານຳກົ້ນເລີຍບາດ ນາງໂກກິລານະນຳກົ້ນເລີຍ ມັນບໍ່ໄດ້ຄືໃນໜັງເດີ ໃນໜັງເຮັດ ເຂົາກໍແຕ່ງໄປຕາມເລື່ອງເຂົານັ້ນແຫຼະ ໃນໜັງອັນວ່າມົນເພິ່ນໄປສັນເຂົ້າໃນບ້ານ ປິດປະຕູແລ້ວລອຍແຕ່ງງານ ໃນໜັງແມ່ນບໍ່ລະ ໃນຊີຣີນັ້ນນະ ຄວາມຈິງມັນເປັນຈັ່ງຊັ້ນ ນັ້ນແຫຼະ ຄວາມຈິງບໍ່ເປັນແບບນັ້ນດອກ ເພິ່ນກໍຖາມ ກໍບອກຄວາມລັບເລີຍ ບອກວ່າ ເພິ່ນກໍເວົ້າກັນໄປນັ້ນແຫຼະ ທ່ານມີຊື່ວ່າຈັ່ງໃດ ນາມວ່າຈັ່ງໃດ ຮູ້ຈັກອັນພະຜູ້ຊື່ວ່າອານົນບໍ່? ກໍບອກວ່າ ຜູ້ຂ້າບໍ່ເຄີຍຮູ້ຈັກ ເປັນທາສີ ເປັນຄົນທຸກຄົນຍາກ ບໍ່ໄດ້ ເຂົາກໍຫ້າມບໍ່ໃຫ້ໄປໃກ້ພະສົງອົງເຈົ້າ ເພາະວ່າພະພຸດທະເຈົ້ານັ້ນ ຕະຫຼອດທັງໝູ່ພິກສຸສົງທັງຫຼາຍ ໄດ້ຍິນວ່າມາຈາກສັກກະຍະ ເຂົາຫ້າມບໍ່ໃຫ້ທາສີ ຈັ່ງຊັ້ນຈັ່ງຊີ້ ກໍວ່າໄປ ຄຸຍກັນໄປດົນເຕີບຢູ່ນັ້ນແຫຼະ. ຜູ້ຂ້ານີ້ຕົກຢູ່ໃນຂ້າທາດ ບໍ່ອາດສາມາດຊິໄປນັ້ນໄດ້ ແມ້ກະທັ່ງນ້ຳທີ່ເອົາໃຫ້ນີ້ກໍຖືກຮູ້ສຶກວ່າຜິດ ບອກວ່າບໍ່ຜິດ ອາດຕະມາກັບນ້ອງຍິງນີ້ກໍມີສະເໝີກັນນັ້ນແຫຼະ ບໍ່ໄດ້ມີອີ່ຫຍັງ ບໍ່ໄດ້ມີຊົນຊັ້ນ ບໍ່ໄດ້ມີວັນນະ ເປັນຜູ້ລາອອກແລ້ວຈາກຊົນຊັ້ນວັນນະທັງຫຼາຍ. ສິ່ງທັງຫຼາຍເຫຼົ່ານັ້ນ ໝູ່ພາມຂຽນຂຶ້ນ ໝູ່ພາມທັງຫຼາຍແຕ່ງຕັ້ງກັນຂຶ້ນມາເພື່ອຊິຂົ່ມເຫງຄົນອື່ນ ເພື່ອຊິເອົາປຽບຄົນອື່ນ ໃຫ້ຄົນອື່ນຕົກເປັນທາດ ໃຫ້ຄົນອື່ນຕົກຢູ່ໃຕ້ອຳນາດ ເລີຍມີການແບ່ງແຍກຊົນຊັ້ນ ແລະ ວັນນະ. ສະໄໝຕະກີ້ຄືວ່າລະ ວັນນະພາມເຂົາຖືວ່າເປັນວັນນະສູງສຸດ ແມ້ກະສັດກໍຕ້ອງໄຫວ້ພາມ ແມ່ນບໍ່ລະ? ແຕ່ທີ່ຈິງແລ້ວຄືພາມທັງຫຼາຍເຫຼົ່ານັ້ນ ຕົກແຕ່ງມົນອົງການແຊ່ງນ້ຳ ຖ້າບໍ່ທຳໄປຕາມໃຈເຂົາ ເຂົາກໍທຳການສາບແຊ່ງ ຕົກແຕ່ງເລື່ອງການບູຊາຍັນເພື່ອໃຫ້ເກີດຄວາມສຸກ ຕົກແຕ່ງການດູເລີກ ແລະ ດວງດາວ ດູໝໍ ໄລ່ມາສາລະພັດນັ້ນແຫຼະ. ແມ້ກະທັ່ງວ່າເຂົາຂຽນໄວ້ ຕົກແຕ່ງໄວ້ ແບ່ງແຍກເອົາໄວ້ວ່າ ຂະໜາດວ່ານ້ອງຍິງນີ້ເປັນຄົນສະເໝີກັນ ມະນຸດສະເໝີກັນແທ້ໆ ແຕ່ເປັນຫຍັງຄືມາແບ່ງແຍກກັນແບບນີ້? ເຂົາແບ່ງແຍກເພື່ອການຂົ່ມເຫງ ແລະ ເອົາປຽບ. ມັນກໍເວົ້າໄປ ຄົນມັນມັກຢູ່ແລ້ວ ມັນກໍຟັງແຫຼະເນາະ ຂອງມັນບໍ່ຢາກຮັກຢາກໄປ. ຖ້າເພິ່ນຊິຍ່າງໄປກໍຖາມ ຖ້າເພິ່ນຊິຍ່າງໄປກໍຖາມແໝ ຖາມໄປຖາມມາເບິດແນວຖາມ ຍ່າງນຳກົ້ນເລີຍຕິ. ຈົນພຸ້ນລະ ໄປຮອດໜ້າວັດວ່າ ນ້ອງຍິງ ຂໍເທີຈົ່ງກັບບ້ານເທີເສຍເຖີດ. ກໍເລີຍວ່າ ຫຼືວ່າພະຄຸນເຈົ້າລັງກຽດນ້ອງບໍນະ? ວ່າ ບໍ່ແມ່ນ ບໍ່ໄດ້ລັງກຽດ ບໍ່ຫຍັງ ບໍ່ມີຊົນຊັ້ນວັນນະ ຈັ່ງທີ່ວ່າມາ ກໍໄລ່ໄປ. ບາດນີ້ບອກສາລະພາບລັກເລີຍ ວ່າຕົວນ້ອງນີ້ໄດ້ລັກພະຄຸນເຈົ້າຜູ້ມີນາມວ່າພະອານົນເສຍແລ້ວ ກໍວ່າໄປ. ເຮັດຈັ່ງໃດຊິໄດ້ຢູ່ໃກ້ ບອກໄປ. ແຕ່ວ່າລາວເມີນຢູ່ເດ້ ເຂົ້າຫາພະພຸດທະເຈົ້າເລີຍເດ້. ຕົວນີ້ ລູໆລວງໆເຂົ້າໄປເລີຍແໝ ໄປຫາພະພຸດທະເຈົ້າພຸ້ນເດ້. ພະພຸດທະເຈົ້າກໍຮູ້ຢູ່ແລ້ວ ເພິ່ນກໍບໍ່ໃຫ້ໄປນັ້ນດອກ ເພິ່ນກໍນັ່ງຢູ່ໜ້າຄັນທະກຸດີເພິ່ນນັ້ນແຫຼະ. ເພິ່ນກໍຖາມ ເທີລັກອານົນວ່າຢ່າງໃດ? ລັກໝົດ ທີ່ດວງຕາ ທີ່ຜິວ ທີ່ຝີປາກ ທີ່ກິລິຍາທ່າທາງມາລະຍາດ ທີ່ເທົ້າ ທີ່ມື ເພິ່ນງາມເດ້ຊັ້ນເນາະ ແລະ ກິລິຍາມາລະຍາດ ຄຳພູດຄຳຈາ ສະຫຼະສະຫຼວຍ. ຕັ້ງແຕ່ເກີດມາເປັນມະນຸດເທົ່າດຽວນີ້ນີ້ ບໍ່ເຄີຍມີຜູ້ໃດມາພູດຈາດີໆ ສະເໜາະເພາະພິງ ຫຼື ໄພເລາະຫູຂອງຜູ້ຂ້າເລີຍນະ. ຂ້າພະເຈົ້າຈຶ່ງລັກພະອານົນແລ້ວ ຈັ່ງຊັ້ນແລ້ວ. ກໍວ່າທີ່ນີ້ບໍ່ໄດ້ສົມຄວນ ມັນກໍຄ່ຳໝົດແລ້ວ ໃຫ້ເທີໄປຢູ່ ພັກຢູ່ກັບໝູ່ເຫຼົ່າພິກສຸນີສາກ່ອນນະ. ແມ່ນບໍ່ລະ? ເຮັດໄປເຮັດມາກໍກຸມບວດຕິ ເພາະຢາກຢູ່ໃກ້ພະອານົນ ຢູ່ໃກ້ພະອານົນ. ນັ້ນເອີ້ນວ່າຊື່ລັກທີ່ເຂົາມີອຸປະນິໄສຮ່ວມກັນມາແລ້ວ ເຂົາເຄີຍອະທິຖານຮ່ວມກັນມາວ່າ ຊິເຂົ້າພະນິບພານພ້ອມກັນ ເຈັບປວດປານໃດກໍໄດ້ເຂົ້າຄືເກົ່ານັ້ນແຫຼະ. ຫຼັງຈາກນັ້ນມາ ຄວາມລັກເປັນຄວາມຮ້າຍ. ຕໍ່ມາມາຂໍບວດ ຕາມທຳມະດາແລ້ວ ມັນຊິເອີ້ນວ່າໄດ້ເຂົ້ານາກເນາະ ບ້ານເຮົາວ່າ ຢູ່ບັກ 4 ປີ 5 ປີພຸ້ນເດ້ ຕ້ອງຜ່ານການທົດສອບຈາກທັງໝູ່ພິກສຸນີ ແລະ ຕະຫຼອດທັງໝູ່ພິກສຸສາກ່ອນເດ້ ພວກບວດຫຼັງໆນະ ຈະເບິ່ງ ຄວາມລັກເປັນຄວາມຮ້າຍ. ຕໍ່ມາກໍຫາວິທີກັ່ນແກ້ງມາຢາວ່າຊິຕາຍ ທີ່ຖ້າບໍ່ໄດ້ບວດ ຕັ້ງແຕ່ຢາກຢູ່ໃກ້ພະອານົນ ຈັ່ງຊັ້ນແຫຼະ ພຸດທະເຈົ້າຮູ້ຢູ່ ກໍເລີຍບອກບວດໄປຊະ ກໍເລີຍໄດ້ບວດ. ບວດແລ້ວກໍຊ່າງ ຂໍໃຫ້ໄດ້ມານັ່ງຢູ່ໃກ້ພະອານົນກໍພໍ ຫຼືໄດ້ມອງເບິ່ງ ໃນນັ້ນວັດເຂົາເຈົ້າແບ່ງກັນເດ້ ໝ່ອງໜຶ່ງເປັນລາຊາຍາຕິការາມ ຄືສະໄໝນັ້ນ ພະເຈົ້າປະເສນສ້າງວັດໃຫ້ພະພິກສຸນີ ໂຕນີ້ເປັນເຊຕະວັນແມ່ນບໍ່ລະ? ວັດເຊຕະວັນເປັນວັດຂອງພະອະນາປິນທະກະເສດຖີດອກ. ເຈົ້າເຊດລາວໄຫວດີຊື່ ລາວຫົວດີ ເອົາຊື່ເຈົ້າຂອງຂຶ້ນອ້າງໜ້າ ອັນພາສາເຮັດປະຕູໂຂງ ເວົ້າງ່າຍໆ ບໍລິຈາກນ້ອຍໆ ອ້ອຍເຍາະຫັ້ນແຫຼະ ແຕ່ວ່າຢາກໄດ້ຊື່ເຈົ້າຂອງໃສ່ ເຂົາບໍ່ງຶດເດ້ ຜູ້ເຂົາເປັນອີ່ຫຼີນະ. ໝາຍເຖິງອະນາປິນທະກະເສດຖີເປັນຜູ້ສ້າງ ເອົາທອງຄຳປູເອົາເດ້ທີ່ດິນ ທີ່ດິນບໍ່ໄດ້ໜ້ອຍເດ້ 70 ກວ່າໄຮ່ພຸ້ນເດ້ນັ້ນນະ. ເອີຍ ຮູ້ຈັກລະອຽດຂະໜາດ 70 ກວ່າໄລ່ ຕາສິນ ບໍ່ນ້ອຍເດ້ເນາະ 70 ກວ່າໄລ່ນະ ເອົາ ໝາຍເຖິງທອງປູອອກ ແຕ່ວ່າກໍມີຕົວແຖມຢູ່ດອກ ມັນໃຫຍ່ຢູ່ດອກ ທີແລກ ສ້າງທີແລກເລີຍ 78 ໄລ່ ນັ້ນແຫຼະ ຕໍ່ມານັ້ນ ພໍແຕ່ເພິ່ນໄດ້ນີ້ແລ້ວ ເພິ່ນກໍຕື່ມໃຫ້ຢູ່ດອກ ມັນກໍເລີຍໃຫຍ່ຢູ່ ເທົ່າໃດບຸລະ ບາດນີ້ 100 ກວ່າໄປແລ້ວ ແຕ່ວ່າມາສ້າງປະຕູໂຂງໄວ້ ເພາະວ່າອ້າງວ່າເຈົ້າຂອງນັ້ນ ສ້າງອັນວັດພິກສຸນີ ຈັກວ່າລະ ສ້າງວັດພິກສຸນີຕົວະ ນັ້ນແຫຼະ ຕໍ່ມາກໍທຳທ່າຄືຢາກຢູ່ໃກ້ພະອານົນ ມັນຊິມີເວນເດ້ ໝາຍເຖິງວ່າເວນນີ້ ພິກສຸສົງນີ້ຈະຕ້ອງໄປສະແດງທຳໃຫ້ໝູ່ພິກສຸນີຟັງເດ້ ເຂົ້າໃຈບໍ່ລະ? ມັນຊິມີຄົນພໍໃຈຢູ່ສອງ ພະນັນທະອີກຜູ້ໜຶ່ງ ຄົນທີ່ ພວກພິກສຸນີທັງຫຼາຍເຫຼົ່ານັ້ນຊິພໍໃຈພະນັນທະກັບພະອານົນເທົ່ານັ້ນເດ້ ອັນຜູ້ອື່ນບໍ່ເອົາ ດີນີ້ແຫຼະ ຜູ້ອື່ນບໍ່ຄ່ອຍເອົາປານໃດ ຖ້າພະອານັນທະໄປນັ້ນ ອີກກຸ່ມໜຶ່ງມັກ ຖ້າພະອານົນໄປອີກກຸ່ມໜຶ່ງມັກ ແຕ່ວ່າກໍຄືບໍ່ຂັດທັງເບິດນັ້ນແຫຼະ ເຮັດຈັ່ງໃດນໍ ຢາກໄດ້ພະອານົນ ທຳທ່າປ່ວຍເດ້ບາດນີ້ ທຳທ່າປ່ວຍ ເລີຍເກີດການໂກຫົກຕ່າງໆນານາສາລະພັດ ບໍ່ມີສັດຈະ ໂກຫົກວ່າປ່ວຍ ວ່າປວດທ້ອງ ຜູ້ໃດເອົາຢາໄປໃຫ້ກໍບໍ່ເຊົາບໍ່ຫາຍ ທີ່ຈິງບໍ່ປ່ວຍດອກ ເອີ້ນວ່າຄວາມລັກກາຍເປັນຄວາມຮ້າຍ ເພາະຄວາມຢາກໄດ້ດັ່ງໃຈ ລັກນັ້ນຫວັງເພື່ອຄອບຄອງໄວ້ສະໜອງຕັນຫາຕົນ ຮູ້ຈັກບໍ່ນີ້? ລັກເຫຼົ່ານີ້ຈຶ່ງກາຍເປັນລັກທີ່ທຳລາຍຕົວເອງ ນັ້ນແຫຼະ ຄືພະຍາຍາມທີ່ເຂົ້າໄປປ້ຳພະອານົນນັ້ນເອງ ໃນເລື່ອງຈິງມັນ ໃນກຸຕິເຈົ້າຂອງເອງນັ້ນແຫຼະ ຄືພະຍາຍາມໃຫ້ພະອານົນຂຶ້ນໄປຫາ ໃຊ້ພິກສຸນີອີກອົງໜຶ່ງໄປເອີ້ນພະອານົນມາ ວ່າຊິຕາຍ ແຕ່ວ່ານັ້ນບໍ່ໄດ້ ຊິຕາຍຈັ່ງຊັ້ນຈັ່ງຊີ້ ກໍປິດປະຕູກຸມເພິ່ນນັ້ນແຫຼະ ເພິ່ນນະມີສະຕິ ຈັກວ່າລະ ເພິ່ນກໍໜີອອກມາລະ ພະອານົນກໍຫວັ່ນໄຫວຄືກັນ ແຕ່ວ່າຄຸມຕົວເອງໄດ້ ຈັກວ່າລະ ນັ້ນແຫຼະ ສາລະພັດແຕ່ນັ້ນຊິໂກຫົກ ຕະຫຼອດທັງມີການວາງແຜນທຳລາຍຜູ້ອື່ນພ້ອມເດ້ ຢູ່ນຳກັນທໍລະມານໃຈມາກເຂົ້າມາກເຂົ້າ ຢູ່ເຖິງ 17 ປີ ເຮັດຈັ່ງໃດກໍຊ່າງ ພະອານົນກໍບໍ່ຍອມຢູ່ແລ້ວ ວ່າພະອານົນກໍຫວັ່ນໄຫວຢູ່ ເລົາຮ້ອນຄືກັນ ແຕ່ວ່າຂົ່ມໄດ້ ເພາະຄວາມລັກພະພຸດທະເຈົ້າ ເພາະຄວາມລັກພະພຸດທະເຈົ້ານັ້ນແຫຼະ ເພາະພະອານົນບໍ່ໄດ້ນອນງ່າຍໆເດ້ ຈຸດໄຕ້ຄົບເພີງຍ່າງອ້ອມຄັນທະກຸດີ ຊິວ່າຊິນອນເນາະ ຂະໜາດນັ້ນແຫຼະ ເພິ່ນຈົງລັກພັກດີ ອັນນີ້ເວົ້າເລື່ອງໂກກິລາມັນຈົບກ່ອນ ເຖິງ 17 ປີ ໜີ ຄິດວ່າໜີ ບາດນີ້ເລີຍໜີໄປຢູ່ອີກເມືອງໄກ ເມືອງຫຍັງລະ ລືມຊື່ລະ ເມືອງຊົນນະບົດ ກໍຊົນນະບົດນັ້ນແຫຼະ ແຕ່ວ່າບໍ່ຊື່ວ່າຊົນນະບົດດອກ ມັນໄກ ມື້ໜຶ່ງເພິ່ນຮູ້ສຶກວ່າຊິອາລົມດີແດ່ ຄ້າຍໆກັບວ່າເພິ່ນຂົ່ມຈິດບໍ່ໃຫ້ຄິດເຖິງພະອານົນໄດ້ແລ້ວ ຫັນໜ້າໄປທາງສະນ້ຳ ເບິ່ງດອກບົວ ເພິ່ນກຳລັງພິຈາລະນາທຳເດ້ ດອກບົວຕູມກໍມີ ດອກບົວຢູ່ໃຕ້ນ້ຳກໍພໍຫຼຽວເຫັນພຸ້ນ ຮູ້ຈັກບໍ່? ດອກບົວກຳລັງພົ່ນນ້ຳເປັນດອກບົວຕູມ ດອກບົວບານ ດອກບົວອີກໜຶ່ງກຳລັງຊິກີບໂລຍ ເພິ່ນກຳລັງພິຈາລະນາທຳເດ້ ພະອານົນກໍແອ້ມຂຶ້ນທາງຫຼັງເທົ່ານັ້ນລະ ສະຫຼົບນັອກລົງໄປອີກເທື່ອໜຶ່ງ ເຫັນບໍ່ນີ້? ບໍ່ທຳມະດາເດ້ ລະເວນກຳ ພະອານົນເທົ່ານີ້ແຫຼະ ຫັນມາເທົ່ານັ້ນແຫຼະ ມັນນັອກເລີຍເດ້ ວ່າທຳມະດາ ສະຫຼົບລົງເລີຍ ຫວອຍລົງເລີຍ ຂະໜາດນັ້ນແຫຼະ ພະອານົນກໍເປັນຄືກັນ ວ່າມັນບໍ່ເປັນ ນັ້ນແຫຼະ ໄປທຸລະອີ່ຫຍັງບໍ່ແລ້ວ ຈັ່ງໄປໃຫ້ມັນເປັນຈັ່ງຊັ້ນ ໃຫ້ມັນສະເທືອນ ຈັກບໍ່? ໃນສຸດທ້າຍແລ້ວກໍປີທີ 18 ມັນກໍບັນລຸອະລະຫັນດອກ ນາງໂກກິລາກໍດີ ສ່ວນພະອານົນເຮົາກໍພຸ້ນລະ ຢ່າງວ່ານັ້ນແຫຼະ ພະພຸດທະເຈົ້ານິບພານໄປແລ້ວ 3 ເດືອນເນາະ ເປັນຈັ່ງຊັ້ນ ນີ້ຄືຈັ່ງໃດກໍຊ່າງເຖາະ ຖ້າວ່າມັນໄດ້ເປັນມາຈັ່ງຊັ້ນແລ້ວ ສຸດທ້າຍທີ່ວ່າພະພຸດທະເຈົ້າເພິ່ນກໍທຳນາຍໃຫ້ແລ້ວລະ ກໍໄດ້ທັງສອງ ກໍໄດ້ພ້ອມກັນໃນຊາດດຽວນັ້ນແຫຼະ ຈັ່ງວ່າທຸກຄົນມີອຸປະນິໄສມາແລ້ວແຫຼະ ແຕ່ວ່າຢ່າໜີອອກຈາກສຳມາທິດຖິ ຢ່າເຮັດຄວາມລັກເປັນຄວາມຮ້າຍ ຢ່າເຫັນແກ່ໂຕ ຢ່າເຫັນແກ່ໂຕ ເພິ່ນຮອດກ້າວ່າໃຫ້ພະພຸດທະເຈົ້າອົງເດ້ ອັນນາງໂກກິລາ ຄືໄປຂໍບວດ ເພິ່ນບໍ່ທັນໄດ້ບວດເລີຍທີດຽວ. ເຂົາວ່າປີກຂອງພຸດທະນັ້ນກວ້າງໃຫຍ່ ບຸກຄົນຜູ້ໃດທີ່ມາໃນທິດທັງ 10 ຍາກຈົນຂົນແຄ້ນພຽງໃດກໍຫາໄດ້ ແຕ່ວ່າຜູ້ຂ້ານີ້ບໍ່ໄດ້ພິການ ບໍ່ໄດ້ນັ້ນນີ້ ແຕ່ວ່າເປັນຫຍັງຄືໃຫ້ບວດ? ເອະ ທຳມະດາບໍ່? ຄືຢາກຢູ່ໃກ້ພະອານົນຈົນກ້າວ່ານະ. ນີ້ແຫຼະ ເຖິງບອກວ່າຄວາມລັກມັນເຮັດໄດ້ທຸກຢ່າງເດີ. ຄວາມລັກທີ່ເຫັນແກ່ຕົວ ຫວັງໄວ້ຄອບຄອງເພື່ອສະໜອງຕັນຫາຕົນ ເຮັດໄດ້ເບິດ. ຄືເຮົາເວົ້າຢູ່ຕະຫຼອດ ພາສາລ້ຽງລູກລ້ຽງເມຍຊື່ໆ ມັນຂ້າຄົນກໍໄດ້ ຂ້າພະກໍໄດ້ເນາະ. ບໍ່ໄດ້ຄືພະພຸດທະເຈົ້າເດ້. ແລ້ວຂອງເພິ່ນບໍ່ໄດ້ເປັນຄວາມລັກລັກສະນະຫວັງຄອບຄອງເພື່ອສະໜອງຕັນຫາຕົນເດ້ ເພິ່ນນັ້ນນະ. ຄວາມລັກນີ້ມັນລຶກເຂົ້າໄປສູ່ຄວາມເມດຕາ ບໍ່ໄດ້ຫວັງ ບໍ່ໄດ້ຄອບຄອງ ຫວັງເພື່ອວ່າໄດ້ຊ່ອຍເຫຼືອໃຫ້ຜູ້ອື່ນພົ້ນຈາກຄວາມທຸກ ພົ້ນຈາກການວຽນວ່າຍຕາຍເກີດເລີຍເດ້. ຍອມສະຫຼະຕົວເອງ ເພື່ອໃຫ້ສັດທັງຫຼາຍເຫຼົ່ານັ້ນລະ ໄດ້ເຫັນທາງ ເຮັດເບິດທຸກຢ່າງ ເພື່ອໃຫ້ຄົນທັງຫຼາຍເຫຼົ່ານັ້ນເຂົ້າສູ່ສຳມາທິດຖິ ເຮັດເບິດທຸກຢ່າງ ແມ້ກະທັ່ງຊີວິດຕົວເອງກໍສະຫຼະ ເພື່ອໃຫ້ຄົນຜູ້ນັ້ນໄດ້ພົ້ນການວຽນວ່າຍຕາຍເກີດເລີຍ. ບໍ່ໄດ້ແຄ່ສຳມາທິດຖິເດ້ ພົ້ນການວຽນວ່າຍຕາຍເກີດ ແລ້ວກໍບໍ່ຫວງໃຜອີກ. ບາງຊາດບາງສະໄໝ ຄືພະພຸດທະເຈົ້າເຮົາ ເພິ່ນກໍບວດເປັນພະມາ ແມ່ນບໍ່ລະ? ບວດເປັນພະ ກໍບໍ່ໄດ້ຫວງລູກສິດລູກຫາ ເຫັນບໍ່? ບາງຊາດເປັນລືສີ ມີລູກສິດຢູ່ 80,000 ພໍແຕ່ພຸດທະເຈົ້າອະໂນມະທັດສີບັງເກີດຂຶ້ນປຶບ ເພິ່ນກໍຮູ້ ຈັກວ່າລະ ບອກລູກສິດໄປຟັງທຳຂອງພະພຸດທະເຈົ້າອະໂນມະທັດສີ ລູກສິດ 80,000 ບັນລຸອະລະຫັນເບິດ ເຈົ້າຂອງກໍຍັງໄປເກີດເປັນພົມໜຶ່ງ ຈັກວ່າລະ. ແຕ່ວ່າຄົນພວກນີ້ບໍ່ຢູ່ດອກ ຄົນພວກນີ້ລົງມາເກີດເລັວໆ ຈັ່ງຊັ້ນ. ແມ່ນວ່າທຸກຄົນມັນມີອຸປະນິໄສແລ້ວແຫຼະ ແຕ່ລະຄົນນັ້ນນະ ຖ້າປາດຖະໜາຊາດນີ້ກໍໄດ້ຊາດນີ້ ແຕ່ເຮັດເອົາເດ້ ບໍ່ແມ່ນຄິດເອົາ. ເຂົ້າໃຈບໍ່ລະ? ຮຽກວ່າສົ່ງຕໍ່ ເໝືອນກັນກັບຕອນເພິ່ນ ພຸດທະເຈົ້າເຮົາຖືກທຳນາຍແລ້ວຈາກພະທີບັງກອນ ເພິ່ນເລີຍພິຈາລະນາໂດຍຂອງເພິ່ນເອງ. ພວກນີ້ລະຮູ້ໂດຍຕົນເອງເດ້ ພິຈາລະນາໂດຍຕົນເອງເດ້ ບໍ່ຟັງຄວາມໃຜເດ້ພວກນີ້ ເຂົ້າໃຈວ່າ ແຕ່ວ່າບໍ່ຖຽງ ເຂົ້າໃຈວ່ານີ້? ຢ້ານທີ່ສຸດ ເຄົາລົບທີ່ສຸດໃນສະໄໝສະເຫວີຍຊາດໂພທິສັດ ຄືພະພຸດທະເຈົ້າ. ອັນນີ້ບໍ່ແຕະເດັດຂາດ ສົງກໍບໍ່ແຕະ ຫຍັງກໍບໍ່ແຕະດອກ ສົງກໍບໍ່ແຕະ ພະສົງສາວົກຂອງພະພຸດທະເຈົ້າ. ຖ້າມີແຕ່ພະພຸດທະເຈົ້າ ແລ້ວກໍຖ້າພະພຸດທະເຈົ້າບໍ່ສະແດງທຳ ຖ້າບໍ່ມີພະສົງ ມັນກໍເປັນລັດຕະນະໄຕບໍ່ໄດ້ ເປັນແຄ່ປັດເຈກ ເຂົ້າໃຈວ່າລະ? ເພິ່ນເລີຍເຄົາລົບທຳເປັນທີ່ໜຶ່ງ ຄືຄວາມຈິງນະ ພະສົງກໍເຄົາລົບເໝືອນກັນນັ້ນແຫຼະ. ຈັ່ງວ່າຄວາມລຶກຂອງແຕ່ລະອົງມັນບໍ່ທຳມະດາໄປ. ຄືບາງຊາດເປັນຫຍັງຄືກ້າຂ້ານ້ອງຊາຍ ແລ້ວເອົາເມຍນ້ອງຊາຍມາເປັນເມຍ ເຂົ້າໃຈບໍ່ລະ? ແຕ່ຄວາມລຶກມັນມີຫຼາຍກວ່ານັ້ນອີກ. ນີ້ແຫຼະ ພວກແນວພວກເຮົາບໍ່ເຂົ້າໃຈ ເຮົາອາດຊິມອງແຄ່ຕາເຫັນ ໂອ້ຍ ເລວຈັ່ງຊັ້ນເລວຈັ່ງຊີ້ ເຫັນບໍ່ລະ? ນັ້ນແຫຼະ ຊັ້ນວ່າແຕ່ລະຄົນເຮົາບໍ່ຕ້ອງໄປສົນໃຈດອກ ບາດນີ້ສົນໃຈຫູດັງເຈົ້າຂອງໂລດ. ກັບມາ ກັບມາຫູດັງໂລດ. ກໍຄືເລື່ອງຂອງພະອານົນ ກໍທຸກຢ່າງກໍເອີ້ນເອົາຄວາມລັກນີ້ແຫຼະມາເປັນເລື່ອງກໍ່ສ້າງ ແມ່ນບໍ່ລະ? ກໍ່ສ້າງຫຍັງ? ກໍ່ສ້າງບາລະມີ. ບາລະມີຫຍັງ? ບາລະມີໂພທິຍານ ໂພທິຍານ ບາລະມີສັບພັນຍຸຕະຍານ ກໍເລື່ອງອາໄສຄວາມລັກ ຄວາມລັກ ແລະ ຄວາມສາມັກຄີພ້ອມເດ້. ແຕ່ວ່າຄວາມລັກຂອງເພິ່ນບໍ່ໄດ້ຫວັງຄອບຄອງໄວ້ສະໜອງຕັນຫາເຈົ້າຂອງເດ້. ນັ້ນແຫຼະ ເພິ່ນຈຶ່ງເປັນຜູ້ມີເມດຕາມາກ. ລັກຂອງເພິ່ນມັນເລີຍເຂົ້າໄປໃນຫັ້ນ ແຕ່ວ່າຕ້ອງອາໄສໂຕນີ້ຄືກັນ ແມ່ນບໍ່? ຈັ່ງຊີ້ ຖ້າມຶງບໍ່ໄດ້ເມຍ ມຶງບໍ່ສ້າງຫຍັງເດ້ເນາະ. ມຶງກໍບໍ່ດີ້ນລົນໄປເປັນໜີ້ເປັນສິນ ໄປກູ້ໜີ້ຢືມເງິນມາເດ້ ເພື່ອຫຍັງ? ກໍເພື່ອຢາກໃຫ້ສຸກສະບາຍໃນຄອບຄົວ. ຕາສິນກໍບໍ່ເປີ້ນໄປເມືອງນອກດອກເນາະ ທັງຊັງພໍ່ເຖົ້າແມ່ເຖົ້າພ້ອມ ພໍ່ເຖົ້າແມ່ເຖົ້າກໍຕາຊັງ ຕາຊັງເດ້ ເນາະ ໄລ່ແຕ່ລູກເຂີຍໜີ ຈັ່ງຊັ້ນແຫຼ້ວ. ຄົນເຮົາມັນມີໃຈ ໝ່ອງມັນມີເດັດຢູ່ແລ້ວ ເບິ່ງກູຊິເຮັດບໍ່ໄດ້ບໍ່ວະ ແມ່ນບໍ່ລະ? ບາດນີ້ໄດ້ທີໂລດ ດ່າຄືນໂລດເດີບາດນີ້. ແຕ່ຈົ່ມນັ້ນຈົ່ມນີ້ ຢາກ ແຕ່ວ່າເບິ່ງແນ່ ຄັນໜ້າມຶງຊັ້ນຊິໂຍນໝາກຈົກໃຫ້ ເອົ້າ ໄປເຮັດເອົາເອງເດີ. ແຕ່ເກັ່ງຄືວ່າລ້ຽງລູກໃຫ້ມັນ ຄືບໍ່ມີອັນຫ້າງສັບພະສິນຄ້າຈັກ 100 ຫ້າງພຸ້ນ ແຕ່ວ່ານັ້ນເນາະ ວ່າຊັ້ນເດີ. ແທັກຊີ ມຶງກ້າວ່າບໍ່? ບໍ່ ຖ້າພໍ່ເຖົ້າແມ່ເຖົ້າຜູ້ໃດຈົ່ມດີຫຼາຍ ໂອ້ຍ ເຈົ້າກໍຍັງບໍ່ລວຍດອກ ລ້ຽງມາທຸກໆຍາກໆກັນ ວ່າຈັ່ງຊີ້ໂລດ. ພໍ່ໃຫຍ່ນ້ອຍ ພໍ່ໃຫຍ່ເລັກ ກ້າວ່າບໍ່ນີ້? ບໍ່ ຢ້ານ ຢ້ານແຕ່ກີ້ເນາະ. ຂ້ອຍບໍ່ໄດ້ກ່ຽວເດ້ ຂ້ອຍ ມັນບໍ່ອຶດເດ້ ສາວຜູ້ຍິງໂລດເດ້ ເປັນຊັ້ນໄປເລີຍເດ້. ແຕ່ເວົ້າຄວາມນັ້ນຄວາມນີ້ ເອົ້າ ເອົາໄປເຮັດເອົາເອງ. ຖ້າວ່າເຈົ້າຂອງອັນເກັ່ງອີ່ຫຼີ ຄືພາລູກທຸກໄດ້ໂລດເດ້ ເປັນຊັ້ນໂລດເດ້. ທຸກຄືຮຽດນີ້ໂລດເດ້ ຂ້ອຍເວົ້າຈັ່ງຊີ້ໂລດເດ້ ຂ້ອຍບໍ່ສະອອນເດ້. ຄືວ່າເຫັນອັນຜູ້ໃດມັນເປັນລັດຖະມົນຕີຈັກຄົນ ຫຼືເປັນມະຫາເສດຖີໂລດເດ້ ໄປຈັ່ງຊັ້ນເດ້ ເປັນຕາຊັງ ຕາຊັງເນາະ. ຫາກບໍ່ມີຜູ້ຊັງ ມັກຄືເກົ່າ. ເຂົາຈົ່ມ ຕາຈິນເຈົ້າເຄີຍວ່າບໍ່? ໂອ້ ເຄີຍຢູ່ດອກ ຫາກບໍ່ວ່າປານນີ້ເນາະ ເຄີຍວ່າຢູ່. ແມ່ນເອົາຕົວະ ເປງໃສ່ໂລດ ເຈົ້າຈະໄປສະອອນ. ແຕ່ວ່າເຮັດນັ້ນເຮັດນີ້ ໃຫ້ເຂົາເຮັດເອົາເອງໂລດ ຢ່າໄປງຶດ. ບໍ່ອຶດດອກ ໄປຫາເອົາໃໝ່. ມັນບໍ່ຫານີ້ຕິເນາະ ມັນເອົາຜູ້ດຽວຫັ້ນຕິ. ຄົນມີຜູ້ດຽວເວົ້າຈັ່ງໃດກໍບໍ່ເຂົ້າໃຈດອກ. ມີແມ່ງຈັກລ້ານຄົນພຸ້ນ 1,800,000 ບໍ່ທັນຄົບຢູ່. ນັ້ນແຫຼະ ພວກເຈົ້າຮູ້ຈັກວ່າພວກເຈົ້າຕົກຢູ່ໃຕ້ອຳນາດແຫ່ງຕັນຫາ ຕົກຢູ່ໃຕ້ອຳນາດ ເປັນທາດຂອງຮ່າງກາຍ ເປັນທາດແຫ່ງອາລົມເດ້ ທີ່ເວົ້າມານີ້ ເປັນທາດຮ່າງກາຍ ເປັນທາດແຫ່ງຄວາມສຳຜັດທາງກາຍ ເປັນທາດອາລົມ. ເຂົ້າໃຈບໍ່ນີ້ ທີ່ເວົ້າມາທັງເບິດນີ້ ອັນເລື່ອງໝູ່ນີ້ ຖ້າບໍ່ມີຜົວມີເມຍ ມັນບໍ່ກໍເຮັດຈັກສ້າງເດ້ເນາະ ແມ່ນບໍ່ລະ? ແຕ່ເຮົາປ່ຽນຜົວປ່ຽນເມຍມາໄປສ້າງໂພທິຍານ ຊິບໍ່ດີກວ່າບໍ? ບໍ່ຈັກດອກ. ຮູ້ຈັກວ່າແທັກຊີຊິເວົ້າມານີ້ ແຕ່ມຶງບວດ ມຶງກໍເອົາ ມຶງກໍໄດ້ນຳບວດນັ້ນແຫຼະເນາະ. ທຳທ່າໃຫ້ເຂົາມາຟັງທຳ ຟັງເອົາເລີຍ ອີກຽມຫາວ ມັນຫຼອກຕົວະມຶງມາຟັງທຳ ເອົາແລ້ວມາຂີ່ໄປ ຖືກວ່າເອົາເຂົາ. ໂອ້ຍ ບັກຫ່າເອີຍ ເອົາ ກໍເປັນຄວາມຈິງເດ້ລະ. ຖາມເບິ່ງແມ່ລະວ່າບໍ່ແມ່ນນັ້ນ ນະຕາຈຸ້ຍ ທຳທານ ສອນທຳມະເຂົາ ສອນໄປສອນມາເອົາທຳໂມະ ກຳແພງຊານ ຄົນລະຢ່າງກັນຢູ່ດອກ ກັບທີ່ເພິ່ນເຮັດ. ຄົນເຮົາຖ້າບໍ່ມີຜູ້ຍິງເປັນກຳລັງໃຈ ກໍບໍ່ເຮັດບໍ່ສ້າງ ກໍບໍ່ສູ້ເນາະ ແຫຼະ. ແຕ່ວ່າໃນຄູ່ຕົວຜົວເມຍ ຄວາມລັກເປັນຄວາມຮ້າຍກໍມີເດ້ ຖ້າມັນບໍ່ໄດ້ດັ່ງໃຈຕີເດ້ບາດນີ້. ຖ້າຜູ້ຊາຍບໍ່ສູ້ ຜູ້ຍິງກໍຕີຜູ້ຊາຍ. ຖ້າຜູ້ຍິງດີຫຼາຍ ຜູ້ຊາຍກໍຕີຄືກັນເດ້. ຈັກມັນເປັນແມ່ງແນວໃດເນາະ. ຄືຈັ່ງເຮົາເຫັນ ເອົາ ທ່ານບໍ່ມັກກັນລະ ຄືບໍ່ປາກັນຊື່ໆໂລດ ໄປຕີໄປຂ້າກັນເຮັດຫຍັງ ແມ່ນບໍ່ຊັ້ນ? ມັນມີເທົ່ານັ້ນບໍ່ ຜູ້ຍິງແລະຜູ້ຊາຍກໍດີ ຫາເອົາແມ່ງຈັກລ້ານຄົນເປັນຫຍັງເນາະ? ກໍຊິໄປຕີໄປຂ້າ ກໍຊິໄປອົດແມ່ມັນຫຍັງ ຖ້າມັນບໍ່ດີແລ້ວ ແມ່ນບໍ່ຊັ້ນ? ຈື່ໄວ້ແດ່ເດີ ຜູ້ໃດກໍເລີຍ ຖ້າມັນບໍ່ດີແລ້ວປາແມ່ງໂລດ. ມາຢາຍໄຟປາບໍ່ຕາໂອ? ປາໂລດນາ ປັນຍາອ່ອນປານນີ້ເນາະ. ຈັກແມ່ນຫຍັງ ເຖົ້າຊິຕາຍເລີຍ ຢາກໄປເຕັ້ນໄປຟ້ອນນຳເຂົາ ເຜີບໍ່ໄດ້ ສະແງກເຂົ້າໄປຫາເຂົາໂລດ. ໂອ້ຍ ແຕ່ວ່າເຂົ້າວັດເຂົ້າວາກໍແມ່ນເຂົ້າວ່າ ວ່າຊິລະຫຍັງເດ້ ຢາກໄປຟ້ອນ ຊັ້ນແຫຼະ. ນັ້ນແຫຼະ ຄວາມລັກໂດຍກາມະໂທດ ອັນນີ້ ຄວາມລັກທີ່ມັນເປັນກາມະໂທດ ຄວາມລັກກໍເປັນຄວາມຮ້າຍໄດ້. ເວລາບໍ່ໄດ້ດັ່ງໃຈນີ້ຕີກັນ ເອົາ ເປັນຫຍັງຄືບໍ່ປາກັນໂລດ? ກໍຊິໄປຕີ ຊິເປັນຫຍັງ ຊິໄປເຈັບໄປປວດເຮັດຫຍັງເນາະ? ຈັ່ງຊັ້ນແຫຼະ ຈຶ່ງບອກວ່າຄວາມລັກກໍເປັນຄວາມຮ້າຍ ເປັນຄວາມອາຄາດກໍໄດ້ ເປັນຄູ່ອາຄາດກັນໄປເລີຍກໍໄດ້. ຄືມັນກັບນາງກິນຈະມານິລິການັ້ນແຫຼະ ເພິ່ນດີ ດີ ສຸດທ້າຍແລ້ວໄປຖີບເພິ່ນຕົກເຫວເວີຍ. ຈັ່ງວ່າລະ ສະໄໝການຊາດພຸ້ນລະ ຈັກຊິຊາດໃດລະ ໃນວັນນະກະສັດ ມັນແຫ້ງມັນແລ້ງ ແລ້ວກໍເປັນໂລກພ້ອມ. ໃນຜົວເມຍເຈັດຄູ່ນັ້ນ ພາກັນມານີ້ ແຕ່ວ່າພະພຸດທະເຈົ້າເຮົາ ໂພທິສັດຂອງເຮົາເອງນີ້ ຮັກເມຍຫຼາຍ ບໍ່ໃຫ້ຍ່າງເດ້. ເອົາໃສ່ຄໍໄວ້ ເກ່ຍໃສ່ຄໍໄວ້ ຈັກບໍ່? ຖ້າເມື່ອຍຄໍນັ່ງເຊົາເມື່ອຍ ເກ່ຍໃສ່ຫຼັງມາ ຈົນພວກນັ້ນຕາຍເດ້. ອັນພວກນັ້ນນະ ຄືບໍ່ທົນ ຕາຍ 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 ຕາຍ. ພວກນັ້ນຕາຍແລ້ວ ເພິ່ນ ດີແຕ່ວ່າເພິ່ນກ້າກິນຄົນ ຈັກວ່າ ກິນເນື້ອພວກນັ້ນເດ້ ມາຈັ່ງມີແຮງມາເລື້ອຍໆ ເລື້ອຍໆ ຈົນວ່າມາຢູ່ໝ່ອງອຸດົມສົມບູນໄດ້ນັ້ນແຫຼະ. ເມື່ອຢູ່ອຸດົມສົມບູນໄດ້ ກໍພາກັນສ້າງກະຕ໊ອບຢູ່ຕິ. ຜູ້ນີ້ກໍໄປຫາແນວຢູ່ແນວກິນມາເຕັມໄວ້ ບໍ່ໃຫ້ເມຍໄປຫາເດ້ ບໍ່ໃຫ້ລຳບາກເດ້. ຈັ່ງວ່ານັ້ນແຫຼະ ມື້ໜຶ່ງບັກໂຈນຂາຂາດ ຢູ່ເມືອງອີ່ຫຍັງແຫຼະ ເມືອງມິຖຸລາອີ່ຫຍັງນີ້ລະ ລອຍຈາກນ້ຳມາ ເພິ່ນກໍສົງສານຢູ່ແລ້ວ ຄົນເບິ່ງ ດຶງມາຊ່ອຍມາເດ້ ຮັກສາຂາມັນ ຂາກຸ້ນຄືເກົ່ານັ້ນແຫຼະ ຈົນຂາຂາດ ຈົນວ່າເຊົາແລ້ວ ເພິ່ນກໍອອກໄປຫາຢູ່ຫາກິນໄປ ຫານັ້ນຫານີ້ ມັນກໍລອຍເອົາກັນຕິກັບບັກໂຈນຂາຂາດ ເຫັນບໍ່ລະ? ບາດນີ້ທຳທ່າວ່າສະເດັດພີ່ ຫຼາຍປີແລ້ວເດ້ ເຮົາບໍ່ໄດ້ລຳແບບໃນວັງເນາະ ຊິລຳຖວາຍວ່າຊັ້ນ ລໍ້ຜົວໄປຂ້າ ເຫັນບໍ່? ຂະໜາດເຂົາແບກເຈົ້າຂອງ ເກ່ຍເຈົ້າຂອງມາເດ້ ອີຫ່ານີ້ກໍເລີຍ ມັນຢູ່ໃນນະລົກພຸ້ນດອກ. ຂອງເຮົາແລ້ວ ເພິ່ນກໍເຊື່ອລະ ດ້ວຍຄວາມຮັກ ເຊື່ອ ພຸ້ນລະ ກໍພາທຳທ່າໄປຢູ່ໜ້າຜາພຸ້ນລະ ພໍດີກັບເອົາຕາເວັນຂຶ້ນນາ ຊິລຳຖວາຍນັ້ນນີ້ກໍວ່າໄປ ໄດ້ໂອກາດໄປທາງຫຼັງ ຖີບເຂົາລົງຕິພຸ້ນ ຕົກລົງໄປໃນເຫວ. ແຕ່ວ່າໄປຄ້າງຢູ່ກົກເດື່ອໃຫຍ່ ຄ້າງຢູ່ຕົ້ນກົກອຸທຸມພອນ ອຸທຸມພອນແປວ່າບັກເດື່ອເດີ ຕົ້ນອຸທຸມພອນ ກໍຄ້າງຢູ່ໃນຫັ້ນກໍບໍ່ຕາຍ ແຕ່ວ່າມີພະຍາແລ່ນໃຫຍ່ບັດນີ້ ເຫ້ຍໃຫຍ່ ມາແລ້ວມາຫາກິນບັກເດື່ອທີ່ມັນຫຼົ່ນນະ ກິນເນົ່າໆດອກເພິ່ນນີ້ ແລ່ນຕົວນັ້ນເປັນໃຜຮູ້ຈັກບໍ່ລະ? ພະອານົນ ແຕ່ຢາກຫົວເນາະ ນີ້ເຫັນວ່າມັນກັບໄປກັບມາຢູ່ພໍສ່ຳນີ້. ນັ້ນແຫຼະ ແລ່ນຕົວນັ້ນ ເພິ່ນກໍເລີຍເອົາໝາກເດື່ອນັ້ນນະ ຖິ້ມລົງ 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 ເອົາໃສ່ປາກໃສ່ມື ຖົ່ມລາຍໃສ່ນຳ ພໍໃຫ້ມັນໄດ້ກິນກັນ ຈັກວ່າລະ ຈົນວ່າຊິນກັນແລ້ວ ກໍຄ່ອຍຈັບຄ່ອຍບາຍກັນໄດ້. ແລ່ນຕົວນັ້ນກໍລັກສະນະວ່າໃຫ້ຂີ່ຫຼັງ ເພິ່ນຊິພາລອດໃຕ້ນ້ຳເດ້ ມັນມີຖ້ຳ ມັນມີຖ້ຳລອດນ້ຳ ກໍເລີຍເຂົ້າໃຈພາສານັ້ນ ກໍເລີຍຂີ່ໄປພຸ້ນລະ ພໍດີກະສັດເມືອງນັ້ນຕາຍ ຕາຍໄດ້ 7 ມື້ ຫາຜູ້ໃດມາເປັນນັ້ນກໍບໍ່ໄດ້ ມີລູກສາວຜູ້ດຽວ. ເຂົາກໍເລີຍສ່ຽງລາຊະລົດ ລົດມ້າ ແລ່ນສ່ຽງໄປ ຜູ້ນີ້ກໍພາກັນໄປນອນຢູ່ພະລານຫີນ ຜ້າປິດໜ້າໄວ້ ມ້ານັ້ນກໍແລ່ນ ກໍປ່ອຍລາຊະລົດ ປ່ອຍມ້າແລ່ນໄປ. ອັນນັ້ນບຸບພະກຳ ຫຼືວ່າເອີ້ນວ່າບຸບເພສັນນິວາດ ທີ່ເຄີຍທຳກັນມາ ເປັນຈັ່ງໃດມັນກໍມາຫາຜູ້ເກົ່າ ຜູ້ທີ່ໝັ້ນຄົງກັນນັ້ນແຫຼະ ມາຫາຜູ້ດີນັ້ນແຫຼະ ແລ່ນລາຊະລົດແລ່ນໄປ ກໍໄປກົ້ມຫົວລົງໃສ່ຕີນຂອງພະໂພທິສັດເຮົານີ້ແຫຼະ. ທາງພວກເສນາອາມາດທັງຫຼາຍມາຮອດກໍຕີກອງໄຊຂຶ້ນ ຕຶງ ຕຶງ ຕຶງຂຶ້ນໄປເລີຍ. ເພິ່ນກໍບໍ່ໄດ້ສົນໃຈວ່າຊິຕື່ນບຸລຸບະລາຂຶ້ນມາເດ້. ຄົນມັນເຄີຍເປັນໃຫຍ່ອຸປະນິໄສໃນໃຈມັນນິ່ງຢູ່ແລ້ວ ຈັກບໍ່ ກໍແຄ່ເປີດໜ້າເບິ່ງຊື່ໆ ແລ້ວກໍນອນຕໍ່. ເອີຍ ພວກອັນຫຍັງ ປຸໂລຫິດທັງຫຼາຍກໍເປີດເບິ່ງຕີນ ເປີດເບິ່ງມື ຝ່າມືຝ່າຕີນ ແບບນັ້ນແນວນີ້ ຕາມລັກສະນະ. ໂອ້ ຜູ້ນີ້ລະເໝາະແລ້ວຫັ້ນນະ. ນັ້ນແຫຼະ ຈັ່ງເຊີນໄປເປັນກະສັດ. ແຕ່ວ່າສອງຄົນນີ້ກໍເປັນຜູ້ມີປັນຍາຄືກັນເດ້. ນາງພິມພານັ້ນແຫຼະໄປ ແຕ່ວ່າອັນຜູ້ນັ້ນກໍດີ ຊື່ວ່າຫັ້ນແຫຼະ ວິຊິຕາຫຍັງນີ້ແຫຼະ ວິຊິຕາ. ນີ້ຊະ ມັນຄິດອອກ ເວົ້າຊື່ຊະກ່ອນ ມັນຊິລືມ. ນາງວິຊິຕາ ກັບໂພທິສັດເຮົາ. ກ່ອນຊິໄປຢູ່ນຳກັນ ເຂົາເຈົ້າທົດສອບປັນຍາກັນພໍແຮງເດ້. ນັ້ນແຫຼະ ນັ້ນ ຈັ່ງວ່າຄວາມລັກມັນເກີດໄດ້ຢູ່ສອງທາງ. ບຸບເພສັນນິວາດ ຄືການກະທຳມານຳກັນໃນການກ່ອນ ເຄີຍຕັ້ງອະທິຖານຈິດມານຳກັນ ໂດຍເລື່ອງໃດເລື່ອງໜຶ່ງ. ແຕ່ວ່າຖ້າເປັນຕັ້ງອະທິຖານຈິດມານຳກັນເລື່ອງວ່າ ໂດຍຄວາມລັກອັນນີ້ ດຽວເຮົາຊິເຂົ້ານິບພານພ້ອມກັນເນາະ ມັນກໍໄປອີ່ຫຼີເດ້. ຈັກວ່າລະ ມັນກໍໄປຢູ່ ຖ້າບໍ່ຄວາມລັກເປັນຄວາມຫຼາຍກ່ອນ ຄືກິນແຕ່ມາອາເມລິການີ້ ຖ້າປ່ຽນໃຈກໍໄດ້ຄືກັນເດ້. ຈັກບໍ່ລະ ຖ້າປ່ຽນໃຈກໍໄດ້. ກິນແຕ່ມາອາເມລິການີ້ ແລ້ວກໍອີກຜູ້ໜຶ່ງອີ່ຫຍັງລະ ມາຄັນທິຍະນີ້ ປ່ຽນໃຈກໍໄດ້ເດ້. ແມ້ກະທັ່ງເທວະທັດປ່ຽນໃຈກໍໄດ້ເໝືອນກັນ ແຕ່ເຂົາບໍ່ປ່ຽນຕິ. ນີ້ໃນສາມຄົນນີ້ ເຂົາບໍ່ປ່ຽນເອງ. ທີ່ຈິງເພິ່ນພະຍາຍາມຢູ່ຕະຫຼອດ. ໂອ້ຍ ມັນທຳມະດານີ້ ຖ້າເວົ້າເລື່ອງອັນໂຈນຂາຂາດ ສຸດທ້າຍແລ້ວໄປອ້າງວ່າເຈົ້າຂອງເປັນເມຍ ຈັ່ງຊັ້ນຈັ່ງຊີ້ ກໍເອົາໄປປະຫານຊ້ຳ. ບັກໂຈນຂາຂາດກໍຄືກັນ ກໍເອົາໄປຂ້າຖິ້ມຊ້ຳ. ນັ້ນແຫຼະ ຄວາມທັງເບິດນີ້ຢາກໃຫ້ທຸກຄົນ ເຮົາເຮັດຫຍັງກໍຊ່າງ ສັດຈະ ໃຫ້ນຶກເຖິງຄວາມຈິງ. ສຳມາທິດຖິຄືຮູ້ຕາມຄວາມເປັນຈິງ ເຫັນຕາມຄວາມເປັນຈິງທັງເບິດ. ຄວາມເຫັນຖືກຕ້ອງໂດຍຊອບທຳ ຈັກມັນເປັນຈັ່ງໃດໂດຍຖືກຕ້ອງໂດຍຊອບທຳ ພວກຄົນເຮົາບໍ່ແປບໍ່ໄດ້ ເວລາເຫັນຕາມຄວາມເປັນຈິງ ເປັນຄວາມເຫັນ ເຂົ້າໃຈບໍ່ນີ້? ເປັນເລື່ອງທີ່ເຫັນຍາວໆໄກໆ ເຫັນຕັ້ງແຕ່ຕົ້ນຈົນສະຫຼຸບລົງແລ້ວ ວ່າເຫັນຕາມຄວາມເປັນຈິງຊະ. ສຳມາສັງກັບໂປຄືດຳລິ ດຳລິນີ້ຄືເຫັນຕອນນີ້ ຄິດຕອນນີ້ ໄດ້ຍິນຕອນນີ້ ກໍຄິດຕອນນີ້ ໃຫ້ມັນ ແຕ່ວ່າໃຫ້ຄິດໄປຕາມຄວາມເປັນຈິງ ດຳລິນັ້ນນະ ຈັກບໍ່ລະ? ຈັ່ງມາວາຈາກຳມັນໂຕ ອາຊີໂວ ວາຍາໂມ ສະຕິ ຈົນເຖິງສຳມາສະມາທິນັ້ນແຫຼະ ແລະ ມັກມີອົງແປດ ເຮົາກໍສະສົມໄປຂອງເຮົານັ້ນແຫຼະ. ຄວາມລັກເກີດໄດ້ສອງຢ່າງ ອັນທີສອງແມ່ນຫຍັງ? ບຸບເພສັນນິວາສ ໝາຍເຖິງວ່າກະທຳມານຳກັນແຕ່ເກົ່າກ່ອນເນາະ ພໍແຕ່ເຫັນປຶບ ມັນຊິໝູນເຂົ້າກັນເລີຍເດ້ ພວກນີ້ ມັນຊິມີປະຫວັດ ຈິດມັນຊິເປັນ ເຂົາຮຽກວ່າປະຫວັດດຶງດູດ ເປັນແບບນັ້ນ ຈິດປະຫວັດເຂົ້າຫາກັນໂລດ ມັນຫັ້ງຮູ້ໃນຂອງຄົນສອງຄົນນັ້ນແຫຼະ ຮູ້ຈັກບໍ່ລະ? ຢາກວ່າຕັດສິນເຈົ້າ ເຈົ້າເຫັນຮິບໂປທີແລກ ເຈົ້າເຮັດຈັ່ງໃດຊັ້ນ? ປຶງຂຶ້ນໂລດເບາະ ຊັ້ນຕົວະ ເຂົາເອີ້ນຈິດປະຫວັດ ເປັນແບບນັ້ນ. ທີສອງຄືການຢູ່ຮ່ວມກັນນານໆ ຈັກວ່າ ການຢູ່ຮ່ວມກັນໃກ້ຊິດກັນ ຈັກວ່າອັນທີສອງເທົ່ານັ້ນແຫຼະ ມັນຈັ່ງຄ່ອຍກໍ່ເກີດເປັນຄວາມລັກ. ທີ່ຈິງເປັນຄວາມໃຄ່ຊະກ່ອນ ມັນຈັ່ງລັກໃຄ່ບາດນີ້. ທຸກຢ່າງມີເຫດເບິດແຫຼະ ແຕ່ວ່າອີ່ຫຍັງກໍຊ່າງເຖາະ ຄວາມລັກຂອງປຸຖຸຊົນທັງຫຼາຍນີ້ ລວມແລ້ວຄວາມລັກນັ້ນຈຳເປັນຄວາມຫຼາຍໄດ້ ຂ້າກັນໄປຂ້າກັນມາ ເລີຍເກີດກາຍເປັນຮອດສັດຕູຄູ່ອາຄາດກັນເລີຍກໍໄດ້ ເຂົ້າໃຈບໍ່ລະ? ໃຫ້ເຫັນໂທດ ໃຫ້ເຫັນໂທດນີ້ທີ່ເວົ້າມານີ້ ພວກເຈົ້າຍອມທຸກຍາກລຳບາກ ລ້ຽງລູກລ້ຽງເຕົ້າ ເອົາຊະນະຜູ້ອື່ນ ຫຼື ລັກຂອງເຂົາກໍໄດ້ ຂ້າເຂົາກໍໄດ້ ໃສ່ຮ້າຍເຂົາກໍໄດ້ ທຳງານທຳການອີ່ຫຍັງກໍຊ່າງ ອົດທົນຢູ່ນີ້ ເພື່ອຫຍັງນີ້ ເນາະ? ກໍລ້ຽງ ແລະ ບຳລຸງກາມະລາຄະ ຄືຄວາມໃຄ່ໃນຮູບ ໃນລົດ ໃນກິ່ນ ໃນສຽງຂອງເຈົ້າຂອງເອງນັ້ນແຫຼະ ແມ່ນບໍ່ລະ? ຂ້າຄົນກໍໄດ້ເດ້ ເພື່ອຄອບຄົວ ຫຼື ຄວາມເຫັນແກ່ຕົວອັນນີ້ເນາະ. ຂ້າສັດກໍໄດ້ ລັກກໍໄດ້ ໃສ່ຮ້າຍປ້າຍສີກໍໄດ້ ກິນເຫຼົ້າເມົາຢາກໍໄດ້ ເສຍໃຈກໍໄດ້ ມີ ດີໃຈກໍມີ ສາລະພັດທີ່ຊິເປັນຂຶ້ນມາ. ນັ້ນແຫຼະ ທີ່ໃດມີລັກທີ່ນັ້ນມີທຸກ ແຕ່ຈິງໆແລ້ວຄວາມລັກໄມ່ໄດ້ທຳໃຫ້ຄົນທຸກ ຄົນເຮົາມັນທຸກເພາະວ່າລັກຕົວເອງ ໄມ່ໃຊ່ລັກຜູ້ອື່ນ ແມ່ນບໍ່ລະ? ເພາະວ່າພວກເຈົ້າຫວັງຄອບຄອງໄວ້ແຕ່ສະໜອງຕັນຫາເຈົ້າຂອງເອງ. ຖ້າບໍ່ຖືກໃຈ ຂ້າກໍໄດ້ ເອົາເມຍເຮັດບໍ່ຖືກໃຈນີ້ ຂ້າເມຍກໍໄດ້ ຄົນກໍເລີຍ ຜົວກໍຄືກັນ ເມຍຂ້າກໍໄດ້ ເອົາຜູ້ອື່ນມາຂ້າ ຖ້າກູບໍ່ຂ້າເອງ ໄດ້ໃຊ່ບໍ່ລະ? ບໍ່ເອົາປືນຍິງກັນຮ້ອຍປາດ ປາດຫຳໂລດ ຢ່າຝ່າຍ ປາດຫຳຖິ້ມໂລດເດີ ຊື່ສັດມັນຫຍັງກໍໄດ້ບາດນີ້ ບໍ່ມີຜູ້ໃດເອົາ ຈັ່ງຊັ້ນແຫຼະ. ສະຫຼຸບແລ້ວ ຄວາມລັກທັງຫຼາຍອັນເປັນຂອງປຸຖຸຊົນ ຄືຄວາມໃຄ່ຢາກໃນກາມາລົມ ບຳລຸງເນື້ອໜັງຕົວເອງໜຶ່ງ ເຫັນບໍ່ນີ້ ອາລົມຂອງເຈົ້າຂອງ ເນື້ອໜັງ ແລະ ອາລົມ ຮູບ ລົດ ກິ່ນ ສຽງ ສຳຜັດທາງກາຍ ຕົວນີ້ແຫຼະ ເຮົາເປັນທາດມັນຢູ່ ຈັກບໍ່? ໄປທຳງານ ຖ້າສູ້ເຂົາບໍ່ໄດ້ ໄດ້ອົດໄດ້ທົນເດ້ ເຂົາຊິເວົ້າກ່າວຫາ ແລະ ດູຖູກ ອົດເອົາ ແກ້ໂຕໄປ ແມ່ນບໍ່ລະ? ຖ້າຂົ່ມເຫງເຂົາໄດ້ ຂົ່ມເດ້ ເພື່ອຊິເອົາປຽບ ເພື່ອຫຍັງນີ້? ກໍເພື່ອຊິເອົາມາລ້ຽງຄອບຄົວຕົວເອງແຫຼະ ຮຽກວ່າເຫັນແກ່ຕົວນັ້ນແຫຼະ ຈັກບໍ່ລະ? ເປັນຈັ່ງຊັ້ນ ຈິງໆ ຜູ້ໃດກໍດີ ໄປທຳງານໝ່ອງຫັ້ນໝ່ອງນີ້ ບາງທີເຂົາກໍດູຖູກ ບາງທີກໍດູຖູກເຂົາຄືກັນເນາະ ບາງທີກໍເວົ້າພື້ນເຂົາ ບາງທີເຂົາກໍເວົ້າພື້ນຄືກັນ ນິນທາ ແລ້ວຈຶ່ງບອກວ່າຄົນບໍ່ຖືກນິນທາບໍ່ມີໃນໂລກ ແລ້ວກໍຄົນບໍ່ນິນທາຜູ້ອື່ນກໍບໍ່ມີໃນໂລກເໝືອນກັນນັ້ນແຫຼະ. ພວກເຈົ້າກຳລັງຕົກເປັນທາດອາລົມແຫ່ງ ຄວາມລັກໃຄ່ເດ້ ຈັກວ່າ ໃຄ່ຢາກໃນກາມາລົມເດ້ນີ້ ທັງເບິດນັ້ນແຫຼະ. ໂອ້ຍ ອັນໃດຊິຫຼາຍເທົ່າກັບກາມ ບໍ່ມີດອກ. ສັດທັງຫຼາຍວຽນວ່າຍຕາຍເກີດ ເພາະຄວາມລັກໃຄ່ແຫ່ງກາມາລົມນັ້ນແຫຼະ. ຂະໜາດພໍ່ເລັກແມ່ນ້ອຍເນາະ ບໍ່ມີລູກກໍບໍ່ປາກັນຈັກເທື່ອ ເບິ່ງແດ່ ຍາມໃດຊິປາກັນດຽວນີ້? ຂະໜາດບໍ່ມີລູກກໍຍັງພໍແຮງຢູ່ ເອົາອີນ້ອຍໆມາລ້ຽງນີ້ ເບິ່ງ ຈັກຊິເປັນຫຍັງເນາະ. ອີຫຍັງລູກຍາຍແກ້ວຂີ້ຂ້ຽວແໝ ອີນ້ອຍໆນັ້ນນະ ມັນຍັງກຳລັງເວົ້າຢູ່ແຈະໆຢູ່ແຕ່ລະມື້ເນາະ. ອັນນີ້ແຕບນະ ອັນນີ້ກໍດຽວກໍຮ້ອງເພງເຕັ້ນ ແລ້ວກໍເຮັດມືທ່ານັ້ນທ່ານີ້ ຕິດຕາໃນຫັ້ນແຫຼະບາດນີ້. ຂະໜາດບໍ່ແມ່ນລູກພວກເຈົ້າ ພວກເຈົ້າອຸ້ມຢູ່ນີ້ ລົດນິບພານມາ ກໍອຸ້ມລູກ ອຸ້ມເດັກນ້ອຍແລ່ນໜີລົດນິບພານ ມັນທຳມະດາເດ້. ຂະໜາດນັ້ນແຫຼະ ຊິໄປວ່າຫຍັງກັບຜູ້ເຂົາເປັນແມ່ ຜູ້ເຂົາລ້ຽງເນາະ. ຄືຍາຍກຽວນີ້ ຖ້າລົດນິບພານມາ ເຈົ້າຊິຖິ້ມອີອັນນ້ອຍໆນີ້ຂຶ້ນລົດນິບພານເລີຍໄດ້ບໍ່? ຊັ້ນ ໂອ້ຍ ບໍ່ແລ້ວ. ເຈົ້າຊິອຸ້ມລູກໜີ ແລ່ນໜີລົດນິບພານ ຈັ່ງຊັ້ນອີ່ຫຼີນັ້ນແຫຼ້ວ. ຈັ່ງວ່າລາວຕອບໃນໃຈບໍ່ ຮູ້ຈັກບໍ່ລະ? ເຮົາເລີຍອະທິບາຍຂະຫຍາຍຄວາມໃຫ້ ນັ້ນແຫຼະ ມັນກໍເກີດຈາກຕົວນັ້ນແຫຼະ. ສະໝຸນບໍລິວານຂອງມັນເບິດເດ້ ອັນກ່ຽວກັບອາລົມຕ່າງໆນີ້ ຕົວໃຫຍ່ມັນຄືຄວາມລັກໃຄ່ໃນກາມຂອງເຈົ້າຂອງເອງ ລະຫວ່າງຜົວລະຫວ່າງເມຍ ຈັກບໍ່ນີ້? ສະໝຸນບໍລິວານຄືລູກ ລາຫຸນ ເຂົ້າໃຈວ່າລາຫຸນແປວ່າຫຍັງ? ເອົ້າ ແປວ່າຫ່ວງ ແປວ່າຫ່ວງ ແປວ່າບ່ວງ ນັ້ນແຫຼະ ນັ້ນແຫຼະລາຫຸນ. ທີ່ຈິງເພິ່ນບໍ່ໄດ້ຊື່ວ່າລາຫຸນດອກ ມັນເປັນສາຍາ ຫ່ວງໄດ້ເກີດຂຶ້ນແລ້ວໜໍ ນັ້ນນະ ເລີຍເອີ້ນວ່າຈັ່ງຊັ້ນໄປເລີຍ ນັ້ນແຫຼະ. ພວກເຈົ້າຊິຖິ້ມຫ່ວງໄດ້ຄືເພິ່ນບໍ່? ຍາກຢູ່ ຂະໜາດລູກເຖົ້າ 60 ປີແລ້ວ ແມ່ 80-90 ໄປແລ້ວ ກໍຍັງຖິ້ມບໍ່ໄດ້ເນາະ ແມ່ນອີ່ຫຼີເດ້. ມັນບໍ່ຕັດສິນ ເອົາ ຖ້າເຈົ້າຖິ້ມໄດ້ ບໍ່ຄິດວ່າຊິຖິ້ມເລີຍພຸ້ນແຫຼ້ວ. ນັ້ນແຫຼະ ນີ້ຄືຄວາມຈິງ ໃຜກໍດີ ຍອມຮັບມັນວ່າມັນເປັນທຸກແບບໃດ. ທຸກຄົນຕົກຢູ່ໃຕ້ອຳນາດນີ້ ອຳນາດຕົວດຽວນີ້ແຫຼະ. ສັດທັງຫຼາຍວຽນວ່າຍຕາຍເກີດຄືກາມ. ຖ້າຜູ້ໃດຂ້າມກາມໄດ້ບໍ່ໄດ້ເກີດເດ້ ເຂົ້າໃຈບໍ່ລະບາດນີ້? ແຕ່ວ່າຖ້າຊິຄິດເອົານີ້ ບໍ່ມີທາງວ່າກູຊິປະໄດ້ ຖິ້ມບໍ່ໄດ້ແນ່ນອນ ຖ້າຄິດເອົາ. ຕ້ອງບໍ່ຄິດເທົ່ານັ້ນເດ້ ຈັ່ງຊິຖິ້ມໄດ້. ຖ້າຊິໄປຄາຄິດຢູ່ຫັ້ນແລ້ວ ບໍ່ມີທາງ. ນັ້ນແຫຼະ ເພິ່ນຈຶ່ງມີວິທີໃຫ້ພວກເຮົາຢຸດຄິດ ອາໄສລົມຫາຍໃຈເປັນຕົວຫຼໍ້ ຕົວຫຼອກ. ຢູ່ກັບລົມ ດູເຂົ້າ ດູເຂົ້າ ບໍ່ຄ່ອຍຄິດຫ່ວງຫາອີ່ຫຍັງດອກ. ບາດຊິຕາຍມາຈິງໆນະ ຄົນເຮົາປ່ວຍມັນຢາກເຊົາເດ້ ເນາະ ມັນບໍ່ຢາກຕາຍເດ້ ມັນຢາກເຊົາເດ້ ມັນບໍ່ຢາກຕາຍເດ້ ເຫັນບໍ່ລະ? ຕໍ່ມາຖ້າເຮົາຝຶກລົມຫາຍໃຈໄດ້ແລ້ວ ເຮົາກໍເຂົ້າໃຈຄວາມຈິງວ່າຄວາມຕາຍນີ້ໜີໄປໃສກໍບໍ່ໄດ້ ຕ້ອງຕາຍແນ່. ຄວາມເຈັບປວດກໍບໍ່ມີຜູ້ໃດຮອງຮັບໄດ້. ແມ່ນເຮົາຊິຫ່ວງຜູ້ໃດກໍຊ່າງ ສຸດທ້າຍເຮົາກໍຕ້ອງຕາຍຈາກຫ່ວງນັ້ນ. ເອ ເປັນຫຍັງກູຄືບໍ່ຢູ່ກັບລົມໂລດແມ? ເຂົ້າໃຈບໍ່ລະ? ມາແລ້ວ ທີ່ຝຶກສອນໃຫ້ແຕ່ລະຄົນຊົງຊານ ຊົງຊານ ຈັບຈຸດອະນຸໂລມໃຫ້ມັນໄດ້ຢູ່ນີ້ ພວກເຈົ້າຊິມີສະມາທິເອງ. ຊົງຊານແປວ່າເພັ່ງຢູ່ໃນອາລົມດຽວ. ເມື່ອມັນເພັ່ງຢູ່ໃນຕົວດຽວ ຈຸດດຽວ ອາລົມດຽວໄດ້ແລ້ວ ອາລົມດຽວຄືອາລົມອັນເປັນອຸເບກຂາໄດ້ ຈັ່ງດຽວໄດ້ ຈັ່ງໜຶ່ງໄດ້. ເຂົ້າໃຈບໍ່ນີ້? ຖ້າພວກເຮົາບໍ່ມີສະມາທິ ຈ້າງກໍບໍ່ເຫັນໄຕລັກ ຈ້າງກໍບໍ່ເຫັນຄວາມເປັນອະນິດຈັງ ທຸກຂັງ ອະນັດຕາ. ບໍ່ມີທາງ. ກໍເລີຍເຮັດໃຫ້ເຮົາມີຈິດຕັ້ງໝັ້ນສາກ່ອນ. ຈິດຕັ້ງໝັ້ນຄືມັນຢູ່ໝ່ອງດຽວ ແລ້ວເຮົາຈະເຫັນສິ່ງທັງຫຼາຍທັງປວງເຄື່ອນໄປດອກ. ແຕ່ກີ້ເຮົາບໍ່ເຫັນ ເພາະຫຍັງ? ເຮົາເຄື່ອນໄປນຳມັນ. ອັນໃດປ່ຽນແປງ ເຮົາກໍບໍ່ຢາກໃຫ້ມັນປ່ຽນແປງເນາະ. ບໍ່ຢາກໃຫ້ມັນເປັນຈັ່ງຊັ້ນ ຢາກໃຫ້ມັນຄົງທີ່. ຢາກໃຫ້ມັນແຊ່ຢູ່ຈັ່ງຊັ້ນ ບໍ່ຢາກໃຫ້ມັນປ່ຽນ ບໍ່ຢາກໃຫ້ມັນດັບ. ຊັ້ນຕົວະ ມັນເລີຍເປັນທຸກ ອັນຄວາມບໍ່ຢາກນັ້ນແຫຼະ. ຊິແນະນຳແຕ່ລະຄົນທີດຽວນີ້ ຄົນທີ່ລະສັງໂຍດຫ້າບໍ່ໄດ້ ລະໄດ້ເດ້. ຟັງດີໆແດ່ເດີ. ການຊົງຊານ ການຈະເລີນຊານ ຫຼືວ່າການເປັນຜູ້ມີຈິດໜຶ່ງ ຕັ້ງຢູ່ ເພັ່ງຢູ່ໃນອາລົມທີ່ເປັນໜຶ່ງ ມັນກໍເກີດເປັນສະມາທິ ເອີ້ນວ່າຈິດຕັ້ງໝັ້ນ. ຖ້າບໍ່ມີໝ່ອງຕັ້ງ ຖ້າບໍ່ມີຖານແຫ່ງຕັ້ງ ຖານທີ່ຕັ້ງແຫ່ງຈິດ ຄືຄຳຈິດໜຶ່ງ ຫຼືຄຳຄວາມຮູ້ສຶກອັນເປັນໜຶ່ງ ຕົວນີ້ ພວກເຈົ້າຊິບໍ່ທັນຄວາມຄິດຂອງພວກເຈົ້າທີ່ກຳລັງໄຫຼໄປກັບບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ເລື່ອງລາວນັ້ນໆ. ດິນຟ້າອາກາດຮ້ອນ ແລະ ໜາວ, ນ້ຳຖ້ວມ, ນ້ຳແຫ້ງ, ແລ້ງ, ຫານ້ຳຍາກ, ດິນແຂງ, ດິນອ່ອນ, ເຂົ້າໃຈບໍ່ລະ? ນັ້ນແຫຼ້ວ ຖ້າທຸກຄົນຝຶກໄວ້ແລ້ວນັ້ນ ປະກອບການຊົງຊານວັນລະເລັກລະນ້ອຍ ປະກອບກັບການຟັງທຳນີ້ສຳຄັນມາກ. ສຳຄັນເດ້. ເຮົາຟັງທຳນີ້ ຄືເຮົາຟັງຄວາມຈິງທີ່ເພິ່ນເອົາມາອະທິບາຍໃນຄຳວ່າທຳ. ເວລາຊິຕາຍມາບໍ່ມີຜູ້ໃດໜີໄດ້. ເງິນເຈົ້າຊິມີມາກມາຍພຽງໃດກໍຊ່າງ ບໍ່ອາດສາມາດຊື້ຄວາມຕາຍໄດ້. ແມ່ນບໍ່ລະ? ແລ້ວກໍບໍ່ອາດສາມາດຊື້ຜູ້ອື່ນມາຕາຍແທນໄດ້. ຊິວ່າຫຍັງ ແຕ່ເວລາມັນຍັງຊື້ບໍ່ໄດ້ ແມ້ແຕ່ພຽງເສດສ້ຽວວິນາທີດຽວເນາະ. ນັ້ນແຫຼະ ເວລາມັນເຖົ້າແກ່ມາ ໂອ້ຍ ຄືສົມມຸດວ່າມາໄດ້ຍິນຟັງທຳຈັ່ງຊີ້ ກູຢາກຊື້ເວລາຄືນເດ້ເນາະ. ຊື້ຄືນໄດ້ບໍ່? ບໍ່ໄດ້. ນີ້ຄືຄວາມຈິງຢູ່ແລ້ວ. ຄວາມຕາຍນີ້ແມ່ນເຮົາຊິຢ້ານຫຼືບໍ່ຢ້ານ ເຮົາກໍໜີບໍ່ໄດ້ດອກ. ໜີບໍ່ໄດ້, ເງິນຊື້ບໍ່ໄດ້, ຫຍັງບໍ່ໄດ້. ສະນັ້ນທຸກຄົນຕ້ອງທຳສະມາທິ ໃຫ້ຈິດຕັ້ງໝັ້ນ. ຖ້າຈິດບໍ່ຕັ້ງໝັ້ນ ພວກເຈົ້າບໍ່ເຫັນຄຳວ່າອະນິດຈັງ ທຸກຂັງ ອະນັດຕາ ບໍ່ເຫັນແນ່ນອນ. ການທີ່ເຮັດໃຫ້ຈິດຕັ້ງໝັ້ນ ກໍເພື່ອຈະເຫັນສິ່ງທັງຫຼາຍ ຫາຄວາມຈີລັງຢັ້ງຢືນບໍ່ໄດ້, ມີຄວາມເກີດເປັນທຳມະດາ, ເສື່ອມສະຫຼາຍແຕກດັບເປັນທຳມະດາເດ້. ເຫັນອະນິດຈັງ ເມື່ອເຂົ້າໃຈດີແລ້ວວ່າທຸກຢ່າງມັນປ່ຽນໄປເຄື່ອນໄປສູ່ຄວາມແຕກດັບ, ຖ້າເຂົ້າໃຈແລ້ວວ່າບໍ່ຍຶດກັບມັນເອງ ມັນບໍ່ມີທຸກ. ຖ້າຍຶດມັນກໍທຸກຫັ້ນຕົວະ. ອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ. ທຸກມັນເປັນຫຍັງຄືຍຶດ? ມັນຍຶດແລ້ວມັນຈັ່ງທຸກເນາະ. ມັນຍຶດເດ້ມັນຈັ່ງທຸກ. ຈັ່ງຊັ້ນຕົວະ ມັນເລີຍເປັນເຫດໃຫ້ວຽນວ່າຍຕາຍເກີດ ເພາະຄວາມເຂົ້າໄປຍຶດ. ນັ້ນແຫຼະ ຈັ່ງວ່າຄົນຊົງຊານເດີ ຈະເລີນຊານເດີ ວ່າໄປຢູ່ຫັ້ນແຫຼະ ຢູ່ຫາຖານທີ່ຢູ່ແຫ່ງໃຈ ຫາຖານທີ່ຕັ້ງແຫ່ງຈິດ ກໍວ່າໄປ. ສັບທັງເບິດທີ່ເວົ້າມານີ້ ແຄ່ມີຄວາມຮູ້ສຶກໜ່ວງໆຢູ່ໜ້າຜາກນັ້ນແຫຼະ ມັນຈັ່ງເປັນກາງໄດ້ ຈັ່ງເປັນຈິດໜຶ່ງໄດ້ ຈັ່ງເປັນສາມາດເອີ້ນວ່າຈິດຕັ້ງໝັ້ນໄດ້ ຈັ່ງເອີ້ນວ່າສະມາທິໄດ້. ຖ້າເຮົາບໍ່ຢູ່ໜ່ວງໆຢູ່ຕົງກາງໜ້າຜາກ ຫຼືຫົວ ຫຼືໜ້າອົກກໍຊ່າງ ເອົາຈຸດແລກ ເພາະວ່າເຮົາສອນເລີ່ມຕົ້ນ ເຮົາຕ້ອງຕັ້ງຖານມັນໄດ້ສາກ່ອນ. ຖ້າຮູ້ແລ້ວວ່າຢ່າອອກຈາກຄວາມຮູ້ສຶກໃນກາຍເດີ ພວກເຈົ້າຊິຮູ້ອີ່ຫຍັງພຽງໃດກໍຊ່າງ ສູ້ຮູ້ສຶກໂຕບໍ່ໄດ້. ຄວາມຮູ້ສຶກໂຕນັ້ນນະ ຄືຢູ່ໃນໂຕ ກາຍເວທະນາຈິດ ຈິດເວທະນາກາຍ ລວມກັນເປັນໜຶ່ງ ເລີຍເອີ້ນວ່າສະມາທິ. ເມື່ອຈິດມັນຕັ້ງໝັ້ນດີແລ້ວ ເຮົາຈັ່ງຊິເຫັນສິ່ງທັງຫຼາຍທັງປວງ. ຄືວ່າເຂົາຍ່າງເວົ້າກັນຊວນຊານຊວນຊານໄປນີ້ ຖ້າຈິດມັນຕັ້ງໝັ້ນ ມັນຮູ້ເດ້ວ່າເຂົາເວົ້າເລື່ອງໃດ ເຂົາຊິໄປໃສ ເຂົ້າໃຈບໍ່? ແຕ່ວ່າເຮົາບໍ່ໄປກັບເຂົາ ເອີ້ນວ່າຈິດຕັ້ງໝັ້ນຢູ່ນີ້ ນັ້ນ ເຮົາບໍ່ໄປ ມັນກໍເກີດແລ້ວມັນກໍດັບ. ຖ້າເຮົາໄປນຳເຂົາ ສູພາກັນໄປໃສສູ ເຮັດຫຍັງສູ ຈັ່ງໃດສູ ນັ້ນມັນເລີຍບໍ່ໄດ້ເຫັນ ເຫັນບໍ່? ບໍ່ເຫັນອະນິດຈັງ ບໍ່ເຫັນທຸກ ບໍ່ເຫັນອະນັດຕາ ເຂົ້າໃຈບໍ່ນີ້? ຄືມັນຊິໄປນຳເຂົາ. ນີ້ພາຍນອກ ສ່ວນພາຍໃນຄືຄວາມຄິດ. ຖ້າມັນຕັ້ງໝັ້ນແລ້ວ ມັນກໍເປັນກາງຫັ້ນຕົວະ. ຖ້າມັນເປັນກາງແລ້ວ ມັນໄປເດືອດຮ້ອນຫຍັງກັບໃຜ? ແຕ່ວ່າມັນເຫັນຢູ່ນີ້ແຫຼະ. ນັ້ນແຫຼະ ຈຶ່ງບອກວ່າ ຖານທີ່ຕັ້ງແຫ່ງຈິດເປັນເລື່ອງທີ່ສຳຄັນ ກໍຄືຕົວນີ້ເຮົາຕັ້ງໄວ້ນີ້ ຕັ້ງໄວ້ໃນຜາກນີ້. ຜູ້ໃດຝຶກບໍ່ທັນເຖິງມາຝຶກ ຖ້າຝຶກໄປແລ້ວຊິຮູ້ຈັກດອກ. ໜຶ່ງ ເຮົາຝຶກຊົງຊານຈະເລີນຊານ ເພື່ອໃຫ້ເກີດເປັນສະມາທິ. ສະມາທິເອີ້ນວ່າຈິດຕັ້ງໝັ້ນ. ເມື່ອຈິດຕັ້ງໝັ້ນແລ້ວ ເຮົາຊິເຫັນອະນິດຈັງ ທຸກຂັງ ອະນັດຕາ. ແລະຜູ້ບໍ່ທັນໄດ້ສາມາດລະສັງໂຍດຫ້າໄດ້ ຈິດສຸດທ້າຍຊິວ່າຊິຕາຍ ລະສັງໂຍດຫ້າໄດ້ ເຂົ້າໃຈບໍ່ລະບາດນີ້? ບາດມັນປ່ວຍເຂົ້າຄັກໆ ມັນຜູ້ໃດກໍຊ່ອຍບໍ່ໄດ້ດອກນີ້ ຜູ້ໃດກໍຖິ້ມຄວາມຮັບຜິດຊອບໃຫ້ແຕ່ໝໍເນາະ ແມ່ນບໍ່ລະ? ສະບາຍໃຈແລ້ວ ເຖິງມືໝໍແລ້ວ ຕາຍມາໝໍເຂົາກໍຮັບຮອງຄືເກົ່າລະວ່າຕາຍດ້ວຍໂລກນັ້ນໂລກນີ້ ບໍ່ມີຄວາມຜິດ ແມ່ນບໍ່ລະ? ຈັ່ງຊັ້ນແລ້ວ ບາດນີ້ຜູ້ມັນຊິຕາຍຈິງໆ ມັນບໍ່ມີໝ່ອງພິງພາອາໄສ. ເອີຍ ທຳມະກູກໍຝຶກແລ້ວ ມັນກໍຫັນເຂົ້າມາສູ່ລົມຫາຍໃຈຕົວະບາດນີ້. ເຮົາຊົງຈຳຄຳສອນອັນນີ້ໂດຍໂຕເຮົາເອງ ເຮົາໃຄ່ຄວນໂດຍໂຕເຮົາເອງ ຈັກບາດນີ້. ຕົກລົງຕັດສິນໃຈວ່າໂລກນີ້ເປັນອະນິດຈັງ ເປັນອະນັດຕານີ້ ບໍ່ມີໃຜຊ່ອຍບໍ່ໄດ້ ສຸດທ້າຍທຸກຄົນກໍໜີຄວາມຕາຍບໍ່ໄດ້. ຂຶ້ນຊື່ວ່າຄວາມເກີດເປັນທຸກຢ່າງຍິ່ງ. ແມ່ນຊິໄລ່ໄປວ່າ ໂອ້ ແປວ່າອາລົມຄວາມຍິນດີພໍໃຈໃນຮູບ ລົດ ກິ່ນ ສຽງນີ້ເນາະ ເຮັດກູພາເກີດມາຕາຍຢູ່ຈັ່ງຊີ້ເນາະ ນີ້ ເຂົ້າສູ່ລົມຫາຍໃຈ. ຄິດມັ່ງເຂົ້າລົມມັ່ງ ຄິດມັ່ງເຂົ້າລົມມັ່ງ ຈັກບໍ່? ສະມະຖະວິປັດສະນາ ຕີຄູ່ ຕີຄູ່ ຕີຄູ່ຕົວະ. ນັ້ນແຫຼ້ວ ບາດຊິຕາຍມັນປຶບໄປໃນລົມຫາຍໃຈ. ຄົນທີ່ລະສັງໂຍດຫ້າບໍ່ໄດ້ ສັງໂຍດຫ້າໄດ້ ເອີ້ນພະອະນາຄາມີ ແປວ່າຜູ້ໄມ່ກັບມາເກີດໃນໂລກນີ້ອີກ. ອາດຈະໄປຂຶ້ນໄປເກີດຢູ່ໃນສຸດທາວາດຫ້າຊັ້ນ. ບາງປະເພດກໍຄ່ອຍໆໄຫຼໄປທີລະ ຈົນຮອດອະການິການິບພານເລີຍ. ບາງປະເພດກໍເບິດອາຍຸ ໃນລະຫວ່າງທ່າມກາງສິ້ນອາຍຸຂອງກັບນັ້ນໆ ເຂົ້ານິບພານເລີຍກໍມີ, ຈັກບໍ່ລະ? ຈັ່ງຊັ້ນ. ແຕ່ວ່າຊິໃຫ້ຖອຍມາກັບໃນໂລກນີ້ ບໍ່ກັບມາແລ້ວ. ທີ່ແນະຢູ່ດຽວນີ້ ມັນເປັນຕາເຮັດເອົາຄືຫຍັງນີ້ເດ້ເນາະ ຫຼືບໍ່ເຮັດເອົາກໍຊ່າງເດ້. ນັ້ນແຫຼະ ເຮັດຝຶກໄປ. ພວກເຈົ້າເປັນທຸກເພາະຫຍັງ? ເປັນທາດເພາະຫຍັງ? ເຖິງທາດຮ່າງກາຍເຈົ້າຂອງເອງ ບໍ່ຢາກເຖົ້າ ບໍ່ຍອມຮັບ ຫາແນວມາແຕ່ງໜ້າ ແຕ່ງຕາ ແຕ່ງປາກ ນົມຍານເຕເສະຢູ່ ກໍຫາແນວມາດັນໄວ້ເນາະ ດາກຢ່ອນເຕເສະຢູ່ຄືກັນ ແມ່ນບໍ່ລະ? ມັນຊິດັນສ່ຳໃດ? ມັນກໍຕາແຟບຢູ່ຫັ້ນແຫຼະເນາະ ຕາຈິງ ເປັນຈັ່ງຊັ້ນຕົວະ. ຍັງເຖົ້າເຕເສະ ຫາແນວມາຖູມາລູບໄວ້ ມັນບໍ່ຍອມ ເຫັນບໍ່? ແມ່ນລະ ມັນບໍ່ຍອມຮັບວ່າມັນເຖົ້າ ຄືເກົ່ານັ້ນແຫຼະ ຊັ້ນຕົວະ. ຢາອາຍຸວັດທະນະກໍຫາຊື້ມາກິນ ແນວອັນນັ້ນນີ້ມາຖູມາທາໃສ່ ດຶງໄວ້ ດຶງໄປຕາຍນັ້ນ ມັນຊິດຶງສ່ຳໃດວະ? ກິນກໍກິນໄປຕາຍນັ້ນແຫຼະເນາະ. ແນ່ ມັນຊິລອດຢູ່ບໍ່ດຽວນີ້? ຄິດເບິ່ງແດ່ ມັນ 2000 ກວ່າປີ ຄົນຕາຍມາເທົ່າໃດແລ້ວເນາະ. ຈົນພວກເຮົາມີຊີວິດຢູ່ດຽວນີ້ ກໍຫຼຽວເຫັນ ກໍເຫັນຄົນຕາຍບໍ່ຕ່ຳກວ່າ 100 ແລ້ວເດ້ ໄປກໍດີ ແມ່ນບໍ່ລະ? ມື້ໜຶ່ງເຈົ້າຂອງກໍຊິຕາຍນີ້ແໝ ມັນບໍ່ແມ່ນສັກວັນໜຶ່ງເຮົາຈະໂຕ ເຮົາຈະໂຕເດ້ ສັກວັນໜຶ່ງເຮົາຈະຕາຍ ເຮົາຈະຕາຍ ຄືຫຍັງວ່າແບບນີ້ ມັນເລີຍເປັນເລື່ອງປົກກະຕິຂອງເຮົາ ມັນເປັນທຳມະດາ. ຄວາມເປັນແລະຄວາມຕາຍ ເຮົາບໍ່ໄດ້ຍິນດີອີ່ຫຍັງ ທຳມະດາ ທຳມະດາເລີຍ ນັ້ນແຫຼະ. ເອົາ ສະມາທານ.